မႂ်ႇသုင်ၶႃႈ ၶႃႈၸိုဝ်ႈၸၢႆးလိူၼ် ၶႃႈတင်းၼွင်ႉၼေႃႇ ၵူပ်ႉၵူႈၵၼ်မႃး 5 ပီယဝ်ႉ။ တႃႇတေလႆႈၵူပ်ႉၵူႈၵၼ်ၵေႃႈ ဢမ်ႇငၢႆႈၼင်ႇၵဝ်ႇ လႆႈၶၢမ်ႈပူၼ်ႉလွင်ႈယၢပ်ႇၽိုတ်ႇမႃးၼမ်ၼႃႇ။ ပေႃႈမႄႈႁဝ်းၵေႃႈ ဢမ်ႇၵျိူၵ်ႈၵၼ် မိူၼ်ၼင်ႇဢူၺ်းၵေႃႉၶႃႈ ၸၢႆးသၢႆဝၼ်း တင်းလၢဝ်လၢဝ်ၵေႃႈ တေပဵၼ်ႁိုဝ်ၵေႃႈ ဢမ်ႇႁူႉၼႆ။ ၸၢႆးၼွင်ႉ လၢဝ်လၢဝ် မႃးၸွႆႈမႄႈလိူၵ်ႈၽၵ်းလူး။ ဢေႃႈၶႃႈ မႄႈ မႃးၶႃႈ။ ၼႆႉ တိုၼ်ႇလၢႆမူင်းဢႃႈၼေႃႈ။ ၽိုင်ႈတိုၼ်ႇမႃးၵႆႈၼႆႉၵူၺ်းၼႃႇ ၼႃႈၵေႃႈ။ လုၵ်ႈလၢၼ် ႁဵတ်းၵၢၼ်ႁဵတ်းငၢၼ်း။ မႄႈတေလိုဝ်ႈၵိၼ်ၼႆႉ။ ၵႅင်ၵိၼ်။ ႁဵတ်းသင်ၶႃႈ မႃးၼွၼ်းလိုၵ်ႉၼႃႇ ႁႂ်ႈတိုၼ်ႇလႃႈလႃႈ။ ဢေႃႈၶႃႈ ပီႈ။ လၢဝ်။ ဢေႃႈ။ မိူဝ်ႈဝႃးၼႆႉ ႁဵတ်းသင် တိုၵ်ႉၵႂႃႇၶူပ်းၵူၼ်းၼၼ်ႉထႅင်ႈယူႇလႃႈ။ မႄႈလၢတ်ႈလၢႆပွၵ်ႈဢႃႈလူး၊ ဢမ်ႇပႆႇယဝ်ႉၵၼ်ၼႃႇ၊ ပႆႇသၢင်ႈလၢင်းၵၼ်ယဝ်ႉႁႃႉ၊ မီးသင်လူဝ်ႇလၢတ်ႈထႅင်ႈ။ ဢမ်ႇလႆႈၵႂႃႇႁူပ်ႉလူးမႄႈ၊ ၽႂ်လၢတ်ႈမႄႈႁဝ်းလႃႇ။ လုၵ်ႈယႂ်ႇမႄႈမႃးပႅတ်ႈမႄႈၼႃႇ၊ ႁူတႃမႄႈမီးၵူႈတီႈ၊ ယင်းတိုၵ်ႉၵႂႃႇႁူပ်ႉမၼ်းမႃးထႅင်ႈယူႇၼႆႉ မႄႈယွၼ်းလၢတ်ႈပဵၼ်ပွၵ်ႈလိုၼ်းသုတ်း။ ၵႂႃႇသႅင်ႇယဵပ်ႉၶူဝ်းဝႆႉၼႃႇ၊ ၵႂႃႇလႂ်မႃးလႂ်ၼႆႉ ႁႂ်ႈၼွင်ႉၸၢႆးၼႆႉၵႂႃႇၸွမ်း။ ႁဵတ်းသင်ၵေႃႈ တိုၼ်းထုၵ်ႇၸႂ်မႄႈႁႂ်ႈပေႃးဝႃႈ၊ မိူဝ်ႈလႂ်မိူဝ်ႈလႂ်ၵေႃႈ လုၵ်ႈၽီလုၵ်ႈတႃသေ။ ဢၼ်ၼႆႉ တေၵႂႃႇလႂ်ဢႃႈ။ မႄႈလၢတ်ႈၼႆႉ ၶႂ်ႈမႃးၼႃႈတူၼႃႈငေႃးသႃႇမႄႈဢႃႈ။ သင်ႇသွၼ်လီလီ ဢမ်ႇၶႂ်ႈဢဝ်။ မႄႈမီးသင်တေသင်ႇထႅင်ႈဢႃႈ။ မႄႈႁဝ်းတမ်းၸႂ်လႃႈ ႁႃႉသင်ၵေႃႈ ၶၢတ်ႇၵၼ်မိူဝ်ႈဝႃးၼႆႉဝႃႈ။ ဢိူဝ်ႈ ပေႃးဝႃႈၼၼ်ၵေႃႈ ယဝ်ႉယဝ်ႉ။ မိူဝ်ႈၼႆႉ မႄႈဢမ်ႇတၼ်း မႄႈတေၶႂ်ႈႁႂ်ႈလၢဝ်ၵႂႃႇတူၺ်းတီႈလိၼ်ပၼ်မႄႈဢိူဝ်ႈ။ ၵေႃႈလႄႈမႄႈ။ တီႈယၢင်ႇဢႃႈ လုင်းယီႈၶဝ် တီႈဝၢၼ်ႈႁွင်ႇၼၼ်ႉၼႃႇ။ ယဝ်ႉၵေႃႈ ၵမ်းတေႁႂ်ႈၸၢႆးသၢႆဝၼ်းမႃးႁပ်ႉၼႃႇ။ ၸၢႆးသၢႆဝၼ်းထႅင်ႈဝႃႈ မႄႈႁဝ်းၼႆႉၵေႃႈ ႁႂ်ႈၸၢႆးၼွင်ႉၵႂႃႇသူင်ႇလႄႈဢႃႈ။ မၼ်းၵႂႃႇၵႆ ယဝ်ႉၵေႃႈ ၸၢႆးသၢႆဝၼ်းၵေႃႈ ဢဝ်လူတ်ႉလူင်မႃးႁပ်ႉယူႇၵေႃႈ လီယဝ်ႉလူး။ ဢေႃႈၶႃႈ ၵမ်းလုၵ်ႈတေၵႂႃႇပၼ်ၵူၺ်း။ ပေႃးၼၼ် မႄႈႁဝ်းၵေႃႈ ၵႂႃႇလၢတ်ႈပၼ်ၼၢင်းမူႁႄ ဝႃႈမိူဝ်ႈၼႆႉ လုၵ်ႈတေဢမ်ႇမႃးတီႈလၢၼ်ႉၼေႃႈဝႃႈ။ ဢိူဝ်ႈ မႄႈတေၵႂႃႇတၢင်းၼၼ်ႉၼေႃႈ တေဝႄႉလၢတ်ႈပၼ်ၵူၺ်း။ မႄႈ ယႃႇပေထိင်းပီႈၼၢင်းၼမ်လႄႈႁႃႉ။ ပီႈၼၢင်းၵေႃႈ ယႃႇလူး မၼ်းတေၵဵတ်ႇၵေႃႉလႂ် မၼ်းတေႁၵ်ႉၵေႃႉလႂ်ၵေႃႈ ႁႂ်ႈမၼ်းလိူၵ်ႈဢဝ်ၵၢင်ၸႂ်မၼ်းၽွင်ႈလႄႈ။ ပေႃးမႄႈႁဵတ်းၸိူင်ႉၼႆၵေႃႈ တိၵ်းတိၵ်းၼႆ တေႁဵတ်းၸႂ်ပၼ်ပီႈၼၢင်းႁဝ်းၼႆႉ ၸူမ်လူင်းၵႂႃႇၵူၺ်းဢေႃႈ။ မႃးသမ်ႉၶႅၼ်းၼေႃႈ။ မႄႈၶႂ်ႈပီႈၼၢင်းမၼ်းလႆႈလီလႆႈပဵၼ် ႁႂ်ႈလႆႈႁဵတ်းၵူၺ်းဢၼ်ၼႆႉ ၶပ်းၶိုင်ပၼ်ၼႆႉ တႃႇႁႂ်ႈမၼ်းလႆႈလီ။ မႄႈ ပေႃးၼၼ် လုၵ်ႈတေၵႂႃႇလၢႆႈသိူဝ်ႈၶူဝ်းၵွၼ်ႇ ၵမ်းၵူဝ်ပီႈၸၢႆးဝၼ်းလႆႈပႂ်ႉ။ ဢိူဝ်ႈ လီ။ ပေႃးဢမ်ႇၶႂ်ႈလိူၵ်ႈ ဢမ်ႇလူဝ်ႇလိူၵ်ႈ ယႃႇလိူၵ်ႈၽၵ်းၸိူင်ႉႁိုဝ်ၼၼ်ႉ။ ၶႃႈလိူၵ်ႈ ပိုတ်ႇလူင်း ပိုတ်ႇလူင်း။ ၶႃႈလိူၵ်ႈၵွၼ်ႇ မဵဝ်းလႂ်ၵၼ်ၼႆႉ မဵဝ်းလိူၵ်ႈၵွၼ်ႇ မဵဝ်းလႃႈ ၶီႈၶၢၼ်ႉလၢတ်ႈၸွမ်း။ ၵႂႃႇ ၵႂႃႇ ၵႂႃႇသဵင်ႈသဵင်ႈ လူဝ်ႇၵိၼ်ၶဝ်ႈၵိၼ်ၼမ်ႉႁႅင်း။ သူဢမ်ႇၸႂ်ႈမီးတေႃးသ ၵဝ်ၵေႃႈမီးမိူၼ်ၵၼ်ၼႃႇ။ မႂ်ႇသုင်ၶႃႈပႃႈ။ ဢေႃႈ မႂ်ႇသုင်။ မႃးၼင်ႈၵွၼ်ႇၶႃႈလႄႈ။ မိူဝ်ႈၼႆႉ လၢဝ်မႃးၸွမ်းၶႃႈပႃႈ။ မႃး ပႃႈႁႂ်ႈၸၢႆးသၢႆဝၼ်းမႃးႁပ်ႉလၢဝ်လၢဝ် ၵႂႃႇတူၺ်းတီႈလိၼ်ပႃႈဢိူဝ်ႈ။ ၸၢႆးသၢႆဝၼ်းၼႆၶႃႈ။ ၸႂ်ႈယဝ်ႉ။ ၸွင်ႇလၢဝ်ၵႂႃႇၸွမ်းၶႃႈႁိုဝ်။ ဢူဝ်ႈ တီႈလိူဝ်လႆႈမႄႈၵေႃႉတီႈၵိူတ်ႇမႃးၼႆႉႁိုဝ်။ ပႃႈႁဝ်းၵေႃႈ ယႃႇဝႃႈၼၼ်ၶႃႈလႄႈ၊ ပေႃးလၢဝ်ႁဵတ်းၵႂႃႇသေ လွင်ႈလွင်ႈႁၢႆၵႂႃႇတၢင်ႇတီႈၼႆတႄႉ ပႃႈႁဝ်းၵူၺ်းဢေႃႈ တေလႆႈတိူဝ်ႉၸႂ်။ ႁႃး တိုၵ်ႉတီႈၵပ်းသိုပ်ႇဢၢႆႈၵေႃႉၼၼ်ႉယူႇႁႃႉ၊ ပႃႈႁၢမ်ႈမၼ်းလၢႆပွၵ်ႈယဝ်ႉၼႃႇ။ လၢဝ်ၼႆႉ ပဵၼ်လုၵ်ႈယိင်းဝႃႈလႄႈ ပဵၼ်ၵူၼ်းထွမ်ႇၵႂၢမ်းပႃႈမႃးယူႇတႃႇသေႇၶႃႈလူး၊ တေႁဵတ်းႁိုဝ်လႃႇ လႆႈႁဵတ်းၵႂႃႇၶႃႈလႃႇ။ ၵူၺ်းၵႃႈ ၸွင်ႇပႃႈတေႁၢမ်ႈသီးလႆႈတၢင်းႁၵ်ႉၶဝ်ၶႃႈႁိုဝ်။ ဢေႃႈ တၢင်းႁၵ်ႉၼၼ်ႉ ပေႃးၶဝ်ယူႇၵႂႃႇၸွမ်းႁိုင်ႁိုင် မၼ်းတိုၼ်းႁၵ်ႉၵၼ်။ ပႃႈလႆႈၸႂ်ၸၢႆးသၢႆဝၼ်းတႄႉၸႂ်ႈယူႇ၊ ၵူၺ်းၵႃႈ ၸွင်ႇပႃႈယၢမ်ႈထူပ်းႁၼ်ပေႃႈမႄႈၶဝ်ၶႃႈႁႃႉ။ ပႃႈၵေႃႈ တေလႆႈၾၢင်ႉတူဝ်ၼင်ႇၵဝ်ႇၶႃႈ၊ ပိူၼ်ႈဝႃႈ ၶႂ်ႈၸဵဝ်းႁႂ်ႈၵၢၼ်း ၶႂ်ႈၼၢၼ်းႁႂ်ႈလႅၼ်ၼႆလႃႇ။ ဢူဝ်ႈ ၸၢႆးသၢႆဝၼ်းၼႆႉၼႃႇ ငိုၼ်းၵေႃႈမေႃႁႃ ၼႃႈႁိူၼ်းၵေႃႈမေႃလုမ်းလႃး ပေႃႈမႄႈၶဝ်တိုၼ်းယွမ်း။ ၶႃႈ။ ဢိူဝ်ႈ ပႃႈ တေမိူဝ်းၵွၼ်ႇၼႃႈ။ သူသွင်ၵေႃႉ ယဵပ်ႉၶူဝ်းၸွမ်းၵၼ်ၵွၼ်ႇ ၼင်ႇႁိုဝ်တေမီးၽဝလီၼၼ်ႉၵေႃႈ ၸွႆႈလၢတ်ႈပၼ်ၵၼ်ဢိတ်းၼိုင်ႈဢိူဝ်ႈ ၼႃႈ။ ၶႃႈပႃႈ မိူဝ်းလူၺ်ႈၶႃႈ။ ဢေႃႈ မႂ်ႇသုင်ၶႃႈမႄႈ။ ဢေႃႈ မႂ်ႇသုင် မႂ်ႇသုင် ၸၢႆးမႃးၼင်ႈလႄႈ။ လဝ်လဝ်။ ဢေႃႈ။ ဢဝ်ၼမ်ႉ ဢဝ်တၢင်းၵိၼ်မႃးၸွမ်း ၸၢႆးသၢႆဝၼ်းယူႇလႄႈ။ ဢေႃႈ ဢေႃႈ။ ၼႄႈ မွၵ်ႇမႄႈၼႆႉ ႁဵဝ်ႇမူတ်း မီးၽႂ်လိုမ်းလႃး။ ၸၢႆးၼွင်ႉၵႂႃႇလႂ်လႃႇမႄႈ။ ဢႃးလူဝ်း ၸၢႆးၼွင်ႉႁဝ်းၵႂႃႇလဵၼ်ႈႁိူၼ်းတႆးၵေႃႉဝႃႈ ၼႄႈ မႄႈတိုၵ်ႉပွင်ႇၼႄ လဝ်လဝ်ၵေႃႈ ဝႃႈယၢပ်ႇၼႃႇ ဢမ်ႇပေႃးထွမ်ႇၵႂၢမ်းမႄႈၵၼ်ၼႄႈ။ ဢူဝ်း ၵူၼ်းႁၢင်ႈလီမိူၼ်လဝ်လဝ်ၼႆႉ မေႃဝႃႈယၢပ်ႇႁႃႉမႄႈ။ ဝႃႈယၢပ်ႇၼႃႇ ဝႃႈယၢပ်ႇၼႃႇ သင်ဝႃႈမႄႈလႆႈၸိူင်ႉၸၢႆးသၢႆဝၼ်းမႃးသင်ႇသွၼ်ပၼ်ၼႆတႄႉ တေလီဢႃႈမႃး။ ပေႃးပဵၼ်လုၵ်ႈတႄႉၼႃႇ လုၵ်ႈလဵဝ် လဝ်လဝ်ဝႃႈၵေႃႈဝႃႈ။ ဢိူဝ်ႈ ၸၢႆးသၢႆဝၼ်း တၢင်ႇတၼ်းၼႆႉ ၼႂ်းမိူဝ်ႈၼႆႉ ဝၼ်းၵိူတ်ႇလဝ် မိူဝ်ႈတႄႇတႄႉ ဢၢင်ႈဢွၼ်လဝ်ၵႂႃႇဝႆႈၽြႃးဝႃႈ ၵူၺ်းၵႃႈ မႄႈဢမ်ႇတၼ်း မႄႈလူဝ်ႇလႆႈၵႂႃႇတူၺ်းတီႈလိၼ်တၢင်ႇတီႈဢႃႈ။ လုၵ်ႈတႄႉတၼ်းဢေႃႈမႄႈ ၵူၺ်းၼႃႇ လဝ်ၶႂ်ႈၵႂႃႇလႂ်တႄႉ ဢမ်ႇႁူႉမိူဝ်ႈၼႆႉၼႃႇ။ တၢင်ႇဝၼ်းၸွင်ႇႁႂ်ႈၵႂႃႇၵေႃႈလႆႈဝႃႈမႄႈ။ ၵႂႃႇမိူဝ်ႈၼႆႉၼၼ်ႉၼႃႇ ဝၼ်းလီ ၵႂႃႇႁႃလၢႆႈၶူဝ်းဝႆးဝႆး ၸႂ်ႉမိုဝ်းၸၢႆးသၢႆဝၼ်းတၼ်းၼူၼ်ႉၼႄႈ။ မႄႈ တူၺ်းလူး မွၵ်ႇၼႆႉၵေႃႈ ပေႃးႁဵဝ်ႇပေႃးႁၢဝ်မူတ်း။ ၼၼ်ႉၼႃႇဝႃႈ မၼ်းပေႃးမီးၽႂ်လိုမ်းလႃးမၼ်း လုၵ်ႈလၢင်းၵေႃႈ မီးၵၢၼ်ၽႂ်ၵၢၼ်မၼ်း။ ၵေႃႈ ၸၢႆးၼွင်ႉၼၼ်ႉလူး။ ဢိူဝ်ႈ ၸၢႆးၼွင်ႉၵေႃႈ မီးၵၢၼ်ၶွင်မၼ်း ၵူၼ်းမႆႈၸိူဝ်းၼႆႉ ၽႂ်ဢမ်ႇတၼ်းလိုမ်းလႃး။ ၼေႃႈ လုၵ်ႈဢၢင်ႈဝႃႈ လုၵ်ႈတေသိုဝ်ႉမႃးတွၼ်ႈမႄႈဢေႃႈၼႄႈ။ ဢိူဝ်ႈ ယႃႇပေသိုဝ်ႉမႃး မၼ်းဢမ်ႇမီးၽႂ်လိုမ်းလႃး မၼ်းတေမႃးသုၵ်ႉသၵ်ႉမႄႈၼႆႉ။ မႄႈ လုၵ်ႈလႆႈယဝ်ႉ။ ဢိူဝ်ႈ ၵႂႃႇလႄႈ။ ဢိူဝ်ႈ ပၼ်ၼၼ်ႉၵေႃႈ လုၵ်ႈၶဝ်သွင်ၵေႃႉ တေယွၼ်းၵႂႃႇၵွၼ်ႇမႄႈ။ ဢိူဝ်ႈ ႁေႃႈလူတ်ႉႁေႃႈၵႃးၵေႃႈ ႁေႃႈလီလီဢိူဝ်ႈၸႃႉ။ လႆႈဢေႃႈ။ မႂ်ႇသုင်ဝၼ်းၵိူတ်ႇၼေႃႈ။ ဝၼ်းၼႆႉၵေႃႈမီး ယွၼ်ႉႁၼ်ၼွင်ႉလီ ၸိူဝ်းဢၼ်ၶႃႈၸႂ်တႃႇႁဝ်း သႂ်ႇတူၺ်းၵွၼ်ႇလႄႈ။ လႄႈလွင်ႈလၵ်းယိုၼ်ႈလႅင်းၸႂ် ဝၼ်းယဝ်ႉဝၼ်းပူၼ်ႉ ထႅင်ႈႁႅင်းၸႂ်ၶႃႈ ၵႅၼ်ႇၵိုမ်းၶိုၼ်းမၼ်ႈၶွတ်ႇၵၼ် တေၶတ်းၸႂ်ပူၼ်ႉၶၢမ်ႇ လွင်ႈယၢပ်ႇၽွမ်ႉၵၼ်တႃႇႁႃ ထိုင်သူယိူင်းဢၢၼ်းၾၼ်ႁၵ်ႉ ထူပ်းသၢင်ႈယဵၼ်ၵၼ် ၵမ်းမိုဝ်းသိုပ်ႇပႆ ၼိူဝ်သဵၼ်ႈတၢင်းႁူမ်ႈယဵၼ်ႁၢႆ ၽုၺ်ႇႁူဝ်ၸႂ်ႁႂ်ႈမႃးသဝ်းႁူမ်ႈၵၼ် ယုမ်ႇယမ်ၼိူဝ်လွင်ႈႁၵ်ႉဢၼ်ႁူမ်ႈႁႅင်း ပွင်ႇၸႂ်ၼိူဝ်ပုၼ်ႈၽွၼ်းလႄႈၼႃႈၵၢၼ်ပီ တေဢမ်ႇယၢၼ်ၵႆပႆၽိတ်းၵူႈၸွမ်းၸႂ် ၽုၺ်ႇႁူဝ်ၸႂ်ႁႂ်ႈမႃးသဝ်းႁူမ်ႈၵၼ် ယုမ်ႇယမ်ၼိူဝ်လွင်ႈႁၵ်ႉဢၼ်ႁူမ်ႈႁႅင်း ပွင်ႇၸႂ်ၼိူဝ်ပုၼ်ႈၽွၼ်းလႄႈၼႃႈၵၢၼ်ၼွၼ်း တေဢမ်ႇယၢၼ်ၵႆပႆႁဵတ်းၵေႃႈတၢမ်းၸႂ်။ လၢဝ် သူဢမ်ႇၵျေႃႇႁႃႉ သူတွင်ႉမႆႈၶႂ်ႈႁႃႉ။ ၼႄႈလၢဝ် ႁဝ်းမႃးလႄႇၸွမ်းသူၼႆၵေႃႈ လၢႆပွၵ်ႈၼႃႇယဝ်ႉ ဢမ်ႇၸႂ်ႈႁႃႉ။ သမ်ႉထႅင်ႈတၢင်းၼိုင်ႈၵေႃႈ ႁဵတ်းသင် သူဢမ်ႇၶႂ်ႈလၢတ်ႈတေႃႇႁဝ်း။ သူဢမ်ႇႁၢၼ်ႉၸႂ်ၼိူဝ်ႁဝ်းၸိူင်ႉႁိုဝ်။ ၼႂ်းၸၢတ်ႈပၢၼ်ႁဝ်းၼႃႇ ႁဝ်းယိူင်းဢၢၼ်းဝႃႈ ႁဝ်းတေႁၵ်ႉသူၵေႃႉလဵဝ်ၼႆဢေႃႈ။ သမ်ႉထႅင်ႈတၢင်းၼိုင်ႈၵေႃႈ ႁဝ်းတေယူႇႁိမ်းၸမ်သူတႃႇသေႇၼႃႇ။ ႁဝ်းပၼ်ႁႅင်းၸႂ်ၼႃႇဝႃႈ ႁဝ်းတေယူႇႁိမ်းၸမ်သူတႃႇသေႇ။ ႁူဝ်ၸႂ်ႁႂ်ႈမႃးသဝ်းႁူမ်ႈၵၼ် ယုမ်ႇယမ်ၼိူဝ်လွင်ႈႁၵ်ႉဢၼ်ႁူမ်ႈႁႅင်း ပွင်ႇၸႂ်ၼိူဝ်ပုၼ်ႈၽွၼ်းလႄႈၼႃႈၵၢၼ်ပီ ၵေႃႈၼၼ်ႉ လုၵ်ႈလႄႈ ႁဝ်းမိူဝ်းလႄႈဝႃႈ။ တေ ၼမ်ပၼ် ၽႂ်မႃးယႃႉၵဝ်လႆႈ။ ယွၼ်ႉႁၼ်လွင်ႈလီ ၸိူဝ်းဢၼ်ၶတ်းၸႂ်တႃႇႁဝ်း လႆႈလွမ်လၵ်းယိုၼ်ႈမႅင်ႇၸႂ် ဝၼ်းယဝ်ႉဝၼ်းပူၼ်ႉ ထႅင်ႈႁႅင်းၸႂ်ႁႃ ၵႅၼ်ႇၵိုမ်းၶိုၼ်းမၼ်ႈၶွတ်ႇၵၼ် တေၶတ်းၸႂ်ပူၼ်ႉၼမ် လွင်ႈယၢပ်ႇၽွမ်ႉၵၼ်တႃႇႁႃ ထိုင်ၸူးယိူင်းဢၢၼ်းၾၼ်ႁၵ်ႉ ထူပ်းသၢင်ႈယိူင်းၵၼ် ၵမ်းမိုဝ်းသိုပ်ႇပႆ ၼိူဝ်သဵၼ်ႈတၢင်းႁူမ်ႈယဵၼ်ႁၢႆ ၽုၺ်ႇႁူဝ်ၸႂ်ႁႂ်ႈမႃးသဝ်းႁူမ်ႈၵၼ် ယုမ်ႇယမ်ၼိူဝ်လွင်ႈႁၵ်ႉၵၼ်ႁူမ်ႈႁႅင်း ပွင်ႇၸႂ်ၼိူဝ်ပုၼ်ႈၽွၼ်းလႄႈၼႃႈၵၢၼ်ပီ တေဢမ်ႇယၢၼ်ၵႆပႆၽိတ်းၵူႈၸွမ်းၸႂ် ၽုၺ်ႇႁူဝ်ၸႂ်ႁႂ်ႈမႃးသဝ်းႁူမ်ႈၵၼ် ယုမ်ႇယမ်ၼိူဝ်လွင်ႈႁၵ်ႉဢၼ်ႁူမ်ႈႁႅင်း ႁဝ်းတေယူႇႁိမ်းၸမ်သေတႃႇသေႇၼႃႇ။ တေဢမ်ႇယၢၼ်ၵႆပႆႁဵတ်းၵေႃႈတမ်ၸႂ် ဢၼ်ၼမ်ပၼ်ၽႂ်မႃးယႃႉၵဝ်လႆႈ။ ႁဝ်းပၼ်ၽွၼ်းမၼ်းၵွၼ်ႇယဝ်ႉဝႃႈ ႁဝ်းတေယူႇႁိမ်းၸမ်သေတႃႇသေႇ။ မႄႈ ပီႈလၢဝ် ၵိၼ်ၶဝ်ႈလႄႈ မႃးသုမ်းဢေႃႈ။ လၢဝ်လၢဝ် လၢဝ်လၢဝ် ၼွင်ႉၸၢႆး ပေႃးႁွင်ႉၵိၼ်ၶဝ်ႈဢေႃႈၼႆႉ တိုၼ်ႇမႃးယဝ်ႉဝႃႈ။ မႄႈၵိၼ်ၼိူဝ်ႉလုမ်း လုၵ်ႈႁဵတ်းမႄႈဢဝ်ၼႆႉ ဝၢၼ်ၼႃႇ။ ဢဝ်လၢဝ်ၼေႃႈ။ မႃးဢဝ်မႄႈ။ တၢမ်ႇတၼ်းႁူၺ်ႁူဝ်လီလီၵွၼ်ႇၼေႃႈၼႆႉ။ ဝၢၼ်ၵႄႈလႃႇ ၽႂ်ႁဵတ်းဢၼ်ၼႆႉ။ မႄႈႁဵတ်းယဝ်ႉ။ ၼွင်ႉၸၢႆးမႂ်းၼႆႉ ဝႃႈလီ ဝႃႈငၢႆႈတႄႉ မီးမႃးၼႄႇ မၼ်းလုၵ်ႈလႃႈ။ မႄႈၵိၼ်တူၺ်းၽၵ်းၵၢတ်ႇၵႅင်ၵေႃႈလႃႇ မၼ်းလုၵ်ႈပၵ်းပၼ်မႃး။ ဢေႃႈ တူၺ်းလူး လုၵ်ႈၸၢႆးမႄႈၼႆႉ ဝႃႈလီ ဝႃႈငၢႆႈတႄႉ။ ၽၵ်းတႄႉတူၺ်း ယဝ်ႉပဵၼ်တင်းလၢႆမီႇ ဝၢၼ်ၵူႈမီႇ မိူၼ်ပီႈၼၢင်းမႄႈလုၵ်ႈလႃႈ။ မႄႈၵေႃႈလီလႃႈလၢတ်ႈၼႃႇ။ ဢေႃႈ မႄႈၵေႃႈ ၵူၼ်းၸၢႆးတီႈႁဵတ်းၵၢၼ်ၼႆႉ ပဵၼ်ၵေႃႈ ယိူင်ႈၼမ်ၶႃႈလူး။ ပီႈၼၢင်းၵေႃႈ ဢမ်ႇၸႂ်ႈလုၵ်ႈလၢၼ်ၵူႈဝၼ်းၶႃႈလူး။ ဢိူဝ်ႈ လီဢႃႈ ဢၼ်ၼႆႉႁဵတ်းၵၢၼ်ၼႃႈႁိူၼ်းပဵၼ်ၼၼ်ႉ မၼ်းၵေႃႈလီတႃႇၼႃႈႁိူၼ်းသူ မိူဝ်းၼႃႈ ယဝ်ႉၵေႃႈလီတႃႇမႄႈ မီးလုၵ်ႈၸၢႆးလုမ်းလႃးၼႃႈ။ ဢေႃႈၶႃႈ မႄႈ ပီႈၼၢင်း ပီႈလၢဝ် ယဝ်ႉၶႄႈ ၶဝ်ႈမႃးပဵၼ် ၾၼ်ထိုင်ပီႈသၢႆဝၼ်းၶႃႈယဝ်ႉ။ လိူဝ်ၼႃႇ။ ဢိူဝ်ႈ ဝႃႈႁိုဝ်ၵေႃႈဝႃႈလႄႈ ဢၼ်ၵၼ်လီၸွမ်းသၢႆဝၼ်းၼႆႉၵေႃႈ လၢႆပွၵ်ႈယဝ်ႉ ဝႃႈႁိုဝ်ၽွင်ႈ။ ဝႃႈႁိုဝ်မႄႈ။ ဢိူဝ်ႈ ပေႃးၼၼ်ၵေႃႈ ဢမ်ႇပဵၼ်သင် ၵေႃႈပေႃးၸၢႆးသၢႆဝၼ်းမႃးၵေႃႈ ႁႂ်ႈမႃးႁူပ်ႉမႄႈၼႃႇ။ ၶိုဝ်းၸၢင်ႈပႅတ်ႈဢိတ်းၼေႃႈ။ ပိူၼ်ႈႁဵတ်းလဵင်ႉ လွင်ႈၼႆႉ တႄႉၼႆႉၼေႃႈ။ မႄႈတီႈၵႂႃႇႁွင်ႈႁပ်ႉၶႅၵ်ႇလႄႈ ပေႃးဝႃႈၵိၼ်ယဝ်ႉၵေႃႈ ၸွမ်းမႃးမႄႈၼႃႈ။ ဢေႃႈၶႃႈ။ မႄႈၵေႃႈ ၵိၼ်ၶဝ်ႈၵႂႃႇသဵင်ႈ။ မၼ်းဝၢၼ်လႆႈဝႃႈယူႇ။ ၸႂ်ႈယူႇ ပီႈၵေႃႈ ၼွင်ႉၸၢႆးႁၵ်ႉပီႈၼႆႉ ႁဵတ်းၶဝ်ႈၽၵ်းဝၢၼ် ပေႃးပဵၼ်ၼၼ်ၼႃႇ။ ပၼ်ၼၼ်ၵေႃႈ ႁဵတ်းလဵင်ႉပီႈၵႂႃႇသေလႄႈ။ ဢေႃႈၶႃႈ။ ၵႂႃႇလႂ်ဢႃႈ မၼ်းၼႆႉ။ တေၵႂႃႇလဵၼ်ႈ မၢၵ်ႇၼင်ၸွမ်းတႆးၵေႃႉယူႇ။ ၵူႈၵႂႃႇၵေႃႈ ၸဵဝ်းၵႂႃႇၸဵဝ်းမႃးၼႆႉ ယႃႇႁႂ်ႈမႄႈႁဝ်းမႆႈၸႂ်။ ဢေႃႈၶႃႈ။ ပေႃးၼၼ် ၼွင်ႉပေႃႈၼႃႇ ၵႂႃႇ ၵမ်းပီႈၵေႃႈ ၵဵပ်းဢိတ်းၼႃႇ။ ယႃႇလၵ်ႉၵႂႃႇႁႃသၢဝ်ၼႃႇ။ ဢေႃႈၶႃႈ။ ဢေႃႈ မႂ်ႇသုင်ၶႃႈမႄႈ။ ဢေႃႈ မႃး မၼ်းၼင်ႈၼႆ ၸၢႆးသၢႆဝၼ်းၼေႃႈ။ လုၵ်ႈၵေႃႈဢဝ်ၼမ်ႉမႃးလဵင်ႉ ၸၢႆးသၢႆဝၼ်းၼႃႇ။ ဢူဝ်ႈ မႄႈၵေႃႈ ၵၢၼ်သုၵ်ႉသၵ်ႉၼႃႇလူးၼႄႈ။ သုၵ်ႉၼႄႈ မႄႈၼႆႉ တႃဢမ်ႇပေႃးလီဢဝ်ၼႄႈၼႃႇ လဵဝ်ၵေႃႈ သွႆးပိူင်ၽႅင်မၼ်း။ ၸၢႆးၼွင်ႉ လူင်းၵႂႃႇလႄႈမႄႈ။ ၵႂႃႇလီၸွမ်းတႆးၵေႃႉဢႃႈ။ ဢေႃႈ ၵိၼ်ၼမ်ႉၵွၼ်ႇၶႃႈ။ ၵိၼ်ၸွမ်းမႃးၼေႃႈ။ ပီႈသၢႆဝၼ်း လုၵ်ႉတၢင်းလႂ်မႃးၶႃႈလႃႇ။ ပီႈၵေႃႈ မႃးၼႃႈၵၢၼ်တၢင်းၼႆႉသေ မႃးဝႄႉလႄႇမႄႈၵပ်းၼွင်ႉၼၼ်ႉၼႃႇ။ ဢေႃႈ လီဢေႃႈ။ ပေႃးၼၼ် ၵႆႉၵႆႉမႃးႁိူၼ်းႁဝ်း ၸိုင်ယူႇတႃႇသေႇၼႆႉ ဝူၼ်ႉၸိူင်ႉႁိုဝ်တင်းလၢဝ်တႄႉၼႆႉ။ ၵေႃႈ လုၵ်ႈၵေႃႈ ဝႆႉမိူၼ်လၢဝ်ၼႆႉ ပဵၼ်ၵေႃႉႁၵ်ႉ ၼႂ်းဢူၵ်းၼႂ်းႁူဝ်ၸႂ်လုၵ်ႈၵေႃႉၼိုင်ႈသေ ဝႃႈတေဢၢၼ်းၵူပ်ႉၵူႈ တေပႂ်ႉပၢင်ၶႅၵ်ႇၼႆဢေႃႈမႄႈ။ ပေႃးလုၵ်ႈဝႃႈၼၼ် ၶိုၼ်းလီ မႄႈဝႃႈ ၶႂ်ႈဢုပ်ႇလွင်ႈၼၼ်ႉၼင်ႇၵဝ်ႇဢႃႈ။ ယဝ်ႉၵေႃႈ ႁႂ်ႈၸၢႆးၼႆႉ မိူဝ်းဢုပ်ႇပေႃႈမႄႈတၢင်းပုၼ်ႉ တႃႇတေမႃးတွင်ႈထၢမ်ၵၼ်ၼေႃႈ၊ ႁႂ်ႈပေႃႈမႄႈသွင်ၽၢႆႇၼႆႉ လႆႈလူင်းလႅင်းၵၼ် ယဝ်ႉၵေႃႈ ႁဵတ်းၸွမ်းထုင်းၸၢမ်ႇႁဝ်းမီး။ ၵေႃႈဝႃႈ လၢဝ်လၢဝ်ၼႆႉၵေႃႈ မိူၼ်ၸၢႆးၵေႃႈႁူႉၼၼ်ႉၼႃႇ ပဵၼ်လုၵ်ႈမႄႈမၢႆႈ သဵင်ႈၵေႃႉလဵၵ်ႉလဵၵ်ႉၵေႃႈ လႆႈၸႂ်လဵၵ်ႉ တႃလဵၵ်ႉမႃးတႃႇသေႇၼေႃႈ။ ၵေႃႈဢမ်ႇၶႂ်ႈႁႂ်ႈမၼ်းပဵၼ်ၼၼ်ၼႆၼေႃႈ။ ၵေႃႈၶႂ်ႈႁႂ်ႈၸၢႆးၼႆႉ ၵေႃႈမႃးထၢမ်လႆႈဝႆးဝႆးၵေႃႈ ပႃးၶိုၼ်းၸူမ်း။ ပေႃးမႄႈဝႃႈၼၼ်ၵေႃႈ ၼင်ႇၶႅၼ်းလီဢေႃႈ။ ၼင်ႇႁိုဝ်လုၵ်ႈတေလႆႈၶဝ်ႈမႃးထၢမ်လၢဝ်လၢဝ်ဝႆးဝႆးၼၼ်ႉၼႆၵေႃႈ လုၵ်ႈတေမိူဝ်းဢုပ်ႇဢူဝ်းတင်းပေႃႈမႄႈလုၵ်ႈႁေၵေႃႈ တေမႃးတွင်ႈထၢမ်ဝႆးဝႆးၼၼ်ႉၶႃႈၼႃႇမႄႈၼႃႇ။ ပေႃးၸိူင်ႉၼၼ်ၵေႃႈ လုၵ်ႈၵေႃႈတေယွၼ်းမိူဝ်းၵွၼ်ႇၼႃႇဝႃႈမႄႈ။ ပေႃးၼၼ်ၵေႃႈ မႂ်ႇသုင်ၶႃႈ။ ဢေႃႈ ၶိုၼ်းၸူမ်း။ လုၵ်ႈၵႂႃႇသူင်ႇၸၢႆးသၢႆဝၼ်း။ လၢဝ် ပီႈတႄႉ မုင်ႈႁၼ်ဝၼ်း ႁဝ်းသွင်ၵေႃႉ တေလႆႈယူႇႁိမ်းၸမ်ၵၼ်ယဝ်ႉၼႃႇ။ ပီႈပၼ်ၶေႃႈမၼ်ႈၵႅၼ်ႇဝႃႈ ပီႈတေႁွင်ႉပေႃႈတင်းမႄႈပီႈ မႃးတွင်ႈထၢမ်ၼွင်ႉဝႆးဝႆးၼႃႇ။ ပီႈသၢႆဝၼ်း ပၼ်ၶေႃႈမၼ်ႈၵႅၼ်ႇလၢဝ်ယဝ်ႉ၊ ယႃႇႁဵတ်းႁႂ်ႈလၢဝ်တိူဝ်ႉၸႂ်ၼႃႇ။ ပီႈတေဢမ်ႇႁဵတ်းႁႂ်ႈလၢဝ်တိူဝ်ႉၸႂ်ၼႃႇ။ ဢူဝ်ႈ ၶိင်းလူင်။ ၸၢႆးလိူၼ်ဝႃႈ။ ပေႃႈပႅင်းလႆႈမႃးၼႃႇ။ ႁႃးၵေႃႈမႃးၼႃႈၵၢၼ်ပုၼ်ႉႁေၼႃႇ၊ ၵေႃႈမိူဝ်ႈၼႆႉၵေႃႈ တိုဝ်ႉတၢင်းႁႃးၵေႃႈ ၶဵင်ႇႁႃးၵေႃႈ တိုၵ်ႉမီးယူႇၼႆၵႃႈ၊ ႁႃးၵေႃႈမႃးဝႄႉလႄႇၶိူင်ႈၼႆၼႆႉ။ ၼၢင်းၼေႃႇ လူင်းမီးလႄႈၼႆႉ။ ႁဵတ်းၶႂ်ႈၽၵ်းၼႆႉ သွင်ၽႆးဝၼ်းၼႆႉ။ ဢေႃႈ။ ၼႆႉၼႆႉ ၼၢင်းၼေႃႇ ၼၢင်းၼေႃႇ ဢဝ်ၼမ်ႉမႃးလဵင်ႉသၢႆဝႅၼ်ႉလူး၊ သၢႆဝႅၼ်ႉမႃးလဵဝ်ၼႆႉ။ လႄႈ တေႃႈလူး မႄႈၸဝ်ႈၵွၼ်ႇၼေႃႈ။ ႁႃးမႃးတၢင်းၼႆႉၵေႃႈ မိူဝ်ႈၼႆႉၵေႃႈ ၶႂ်ႈမီးလွင်ႈဢုပ်ႇဢူဝ်းတင်းၶိူဝ်းဢိတ်းၼႆၵႂႃႇ။ မီးလွင်ႈၸိူင်ႉႁိုဝ် ၶႂ်ႈမီးတၢင်း ၶႂ်ႈမီးလွင်ႈတၢင်းၶႂ်ႈၸွႆႈထႅမ် ၸိူင်ႉႁိုဝ် ႁဝ်းၶႂ်ႈၸွႆႈထႅမ်။ ၵေႃႈ လွင်ႈလၢဝ်လၢဝ်ၼၼ်ႉၼႃႇ။ မိူဝ်ႈလဵဝ် ပဵၼ်ႁိုဝ်ပဵၼ်ႁႃႉ တေမီးၶၢဝ်ႇလီဝႃႈ။ ႁႃးၵေႃႈ ၶႂ်ႈမီးလွင်ႈတႃႇတေဢုပ်ႇဢူဝ်းတင်းၶိူဝ်းဢေႃႈ။ မီးလွင်ႈသင်လႃႇ။ ပဵၼ်ၼွင်ႉသၢဝ်ဢႃႈ ၼႃႈတႃမိူၼ်ၼႆ မၼ်းဢမ်ႇၸႂ်ႈမႄႈသူၸပ်းပၼ်ၼႃႇ။ ၵေႃႈၼႆၵေႃႈ လၢတ်ႈယၢပ်ႇၼၼ်ႉၼႃႇ ၵေႃႈတေမီးၽႂ်လႃႇၼေႃႈ ၵေႃႈႁူႉလူး လူၺ်ႈလၢဝ်လၢဝ်ၵေႃႉလဵဝ်ၼၼ်ႉၼႃႇ။ မႄႈသူလၢတ်ႈတဵမ်ၸဵပ်းဝႆႉယဝ်ႉ။ မႄႈဢဝ်ဢႃႈ ၵေႃႈပဵၼ်လွင်ႈတၢင်းၶမ်ၸႂ်ႁဝ်း။ ၵေႃႈတေဝႃႈၸိူင်ႉႁိုဝ်တႄႉ ဢမ်ႇပႆႇႁူႉဝႃႈ။ ႁဝ်းၵေႃႈၶမ်ၸႂ်ၼႆႉ ႁဝ်းတေလႆႈႁဵတ်းၸိူင်ႉႁိုဝ် လၢတ်ႈၼႄမႄႈႁဝ်းၵေႃႈ ဢမ်ႇႁူႉဝႃႈ ၼေႃႇလူး ပၼ်တၢင်းႁႃထိုင်ႁဝ်းဢိတ်းၼိုင်ႈလႄႈ။ သူၵေႃႈ လူဝ်ႇလႆႈလၢတ်ႈလႆႈလႄႈၼၼ်ႉၼႃႇ။ ၼင်ႇႁိုဝ်မႄႈသူတေပွင်ႇၸႂ်ၼၼ်ႉ ယႃႇသင်သူၵႃႈတေၼင်ႈႁိူၼ်းၸွမ်းလၢဝ်ၼႆ ႁႃၶေႃႈၵႂၢမ်းဢၼ်တီႈလီလီၵေႃႈ လၢတ်ႈၼႄၼၼ်ႉၼႃႇ။ ၵူၼ်းၸၢႆးၼႆႉ ပေႃးပဵၼ်ၸိူင်ႉၼႆၵေႃႈ သမ်ႉမေႃၵူဝ်ယူႇၼေႃႈ။ မီးလွင်ႈသင်ၵေႃႈ လၢတ်ႈႁတ်းႁတ်းႁၢၼ်ႁၢၼ် ႁႂ်ႈမၼ်းၸႅင်ႈၸႅင်ႈလႅင်းလႅင်းဢိတ်းၵႂႃႇ။ ႁဝ်းၵေႃႈ မႄႈႁၢမ်ႈၶႂၢမ်းႁဝ်းၵေႃႈ။ မၢင်ၵမ်းၵေႃႈ ႁႃးပေႃးၶႂ်ႈႁဵတ်းမိူၼ်ၶိူၺ်းဢဝ် ပေႃးၵူၼ်းလူင် ဢမ်ႇၵဵဝ်ႇၵေႃႈ တိုဝ်ႉတိုဝ်ႉတၼ်းတၼ်းၼႆ ဢဝ်ၵႂႃႇၼၼ်ႉၼႃႇ။ ႁႂ်ႈၸႂ်ယဵၼ်ယဵၼ်ၶႃႈ ဢူၺ်းၵေႃႉ ပဵၼ်ၵူၼ်းလီထွမ်ႇၵႂၢမ်းမႃးတႃႇသေႇ ယႃႇႁဵတ်းမိူၼ်ၸိူင်ႉၼင်ႇႁႃးသွင်ၵေႃႉၵႃႈ။ ၵမ်းၼႆႉ ၸူႇတီႈၼူမ်ႉတၢႆဝႆႉ။ သူၵေႃႈဝႆႉၸႂ်လီလီ လၢတ်ႈဢဝ်လၢႆးလၢႆး လၢတ်ႈၼႄႁေ ယွၼ်ႉသင် သူဢမ်ႇၶႂ်ႈတေၼႃႈႁိူၼ်းၸွမ်းလၢဝ် သူႁၵ်ႉလၢဝ်မွၵ်ႈၵၼ်ႁိုဝ်ၼႆ ၵူၼ်းႁဝ်းၼႆႉ ပေႃးတေၼႃႈႁိူၼ်းၸွမ်းၵၼ် ဢမ်ႇႁၵ်ႉၵၼ်ၵေႃႈ ၵႃႈႁႂ်ႈမီးငိုၼ်း မၼ်းမီးတၢင်းသိူဝ်းၼၼ်ႉၼႃႇ။ ၵွပ်ႈၼၼ် သူၵေႃႈၶဝ်ႈၶေႃႈၵႂၢမ်း ဢၼ်တီႈမႄႈသူပွင်ႇၸႂ်ငၢႆႈၵေႃႈ ၶဝ်ႈႁႃလၢႆးလၢႆး။ ႁဝ်းၵေႃႈတေၶတ်းၸႂ်လၢတ်ႈတူၺ်းၼၼ်ႉၼႃႇ ၵူၼ်းၸၢႆးလူင် ႁတ်းႁတ်းႁၢၼ်ႁၢၼ်ၵႂႃႇ။ ပေႃးၼၼ်ၵေႃႈ ယိၼ်းၸူမ်းၶိူဝ်းတင်းသွင်ၼၼ်ႉၼႃႇ ၵေႃႈတေပၼ်တၢင်းႁၼ်ထိုင်ႁႃးၵေႃႈ။ ပေႃးၼၼ် ႁဝ်းၵေႃႈႁတ်းတေမိူဝ်းၵွၼ်ႇၼေႃႈ။ လၢႆးလၢႆး ပေႃးမီးၶၢဝ်းယၢမ်းမႃးဝႄႉထႅင်ႈၼႃႇ။ ဢဝ် တေပႂ်ႉထွမ်ႇၶၢဝ်ႇလီယူႇၼႃႇ မီးလွင်ႈသင်ၵေႃႈ မႃးႁႃႁဝ်းလႆႈတႃႇသေႇ။ ပေႃးၸိူင်ႉၼၼ်ၵေႃႈ တေမိူဝ်းၵွၼ်ႇၼႃႇ ၵေႃႉၼႃႇ။ ဢူဝ်ႇၶေႇ။ လၢႆးလၢႆး လၢႆးလၢႆး။ လၢဝ် ဢူၺ်း ၼၢင်းမူၼႆႉၵေႃႈ ယွၵ်ႇဢီႈသင်ၵေႃႈ ဢမ်ႇႁူႉဢႃႈ တူၵ်းၸႂ်ၵႂႃႇမူတ်း။ ၼႄႈ ၼႃႈတႃၸူမ်းသိူဝ်းၸိူင်ႉၼႆၼႆႉ တေမီးၶၢဝ်ႇလီယဝ်ႉယူႇၼႆ။ သင်ဝႃႈႁဝ်းမီးၶၢဝ်ႇလီၼႃႇ ႁဝ်းတေလၢတ်ႈသူပဵၼ်ၵေႃႉတၢင်းသုတ်းဢဝ်ဝႃႈ။ ၼႄႈ သူသိုဝ်ႉမႃးမႂ်ႇႁႃႉ ဢမ်ႇယၢမ်ႈပၼ်သူတူၺ်းသေပွၵ်ႈ။ ဢီႈလႃႈလၢတ်ႈ ႁဝ်းဢမ်ႇမီးငိုၼ်းသိုဝ်ႉလေႃႇ။ ပီႈသၢႆဝၼ်းသိုဝ်ႉပၼ်ႁဝ်းဢိူဝ်ႈ။ သူပၼ်ၶဝ်ႈတေႃႇပီႈသၢႆဝၼ်းယဝ်ႉယဝ်ႉႁႃႉ။ ၼၢင်းမူၼႆႉ ပေႃးထၢမ်ဢီႈသင်ၵေႃႈဢမ်ႇႁူႉဢႃႈ။ ပေႃးၼၼ်ၼႆ တေလႆႈႁႃငိုၼ်းၵူႈတွၼ်ႈတႃႇပၢင်ၶႅၵ်ႇဢူၺ်းၵေႃႉယဝ်ႉၼႆ။ ပေႃးၶႂ်ႈႁဵၼ်းၵေႃႈ။ ၵူႈသူ ႁဝ်းၵႂႃႇလႄႇပႃးၶမ်းၶိင်ၶဝ် ၵူႈဢွၵ်ႇမႃးဢိူဝ်ႈၼႆၼႆႉ။ လွင်ႈသင်။ လွင်ႈလုၵ်ႈႁဝ်းတေပဵၼ်ၼႃႈႁိူၼ်းၸွမ်းၵၼ်ၼၼ်ႉၼႃႇ။ သူလႄႈ သုၵ်ႉယုင်ႈၸွမ်းလုၵ်ႈဢွၼ်ႇႁဵတ်းသင်၊ မၼ်းႁၵ်ႉၽႂ်ၵဵဝ်ႇၽႂ်ၵေႃႈ ႁႂ်ႈၶဝ်တႅပ်းတတ်းၸႂ်ႁင်းၵူၺ်းၵႂႃႇ။ ဢလူဝ်း ႁႂ်ႈၶဝ်လိူၵ်ႈၵႂႃႇႁင်းၵူၺ်း တေႁဵတ်းႁိုဝ်လႆႈ။ ၵမ်းၶဝ်ဢဝ်ႁၵ်ႉလူင်ၶဝ်ဝႃႈၵူၺ်းဢိူဝ်ႈ။ ဢမ်ႇတူၺ်းၼႃႈၵၢၼ်တႃငၢၼ်း ဢမ်ႇတူၺ်းၸိူဝ်ႉတူၺ်းၶိူဝ်း ၵမ်းၵႂႃႇလုၵ်ႈမႄႈမၢႆႈဢေးလၢဝ်လၢဝ်လူင်မၢင်ႉ ႁူဝ်ၸႂ်ႁဝ်းၵူၺ်းဢိူဝ်ႈ တေတႅၵ်ႇ။ သူထၢမ်တူၺ်းၵၢင်ၸႂ်မၼ်းဢဝ်ၼႄႇ ဝႃႈမၼ်းႁၵ်ႉၽႂ်ၵဵဝ်ႇၽႂ်။ ထၢမ်တႄႉတေထၢမ်ယူႇ ၵူၺ်းၵႃႈပဵၼ်ႁိုဝ်ၵေႃႈယဝ်ႉတီႈႁဝ်းၼႆႉဝႃႈ။ သူၵေႃႈယႃႇပေႃးဢဵၼ်းၼၢၼ်းသုင်ၽႅဝ်ဢိူဝ်ႈ။ ႁဝ်းဢမ်ႇလႆႈဢဵၼ်းၼၢၼ်းသုင်သင်လူး။ မိူဝ်ႈပၢၼ်ႁဝ်းၵေႃႈ ပေႃႈမႄႈႁဝ်းႁႃမႃးပၼ်ၸိူင်ႉၼႆ လႆႈလီလႆႈပဵၼ် ဢမ်ႇၸႂ်ႈႁိုဝ်။ ၵေႃႈမိူဝ်ႈၼၼ်ႉတႄႉ ႁဝ်းၵေႃႈႁၵ်ႉသူဝႆႉယဝ်ႉလူး။ ၼႆႉ လုၵ်ႈၸၢႆးသူပွၵ်ႈမႃးဝူၺ်း။ လုၵ်ႈမႃးၵေႃႈလီယဝ်ႉ၊ မႄႈမီးၶၢဝ်ႇလီတႃႇတေလၢတ်ႈၼႄလုၵ်ႈဢိူဝ်ႈ။ လုၵ်ႈၵေႃႈမီးၶၢဝ်ႇလီတႃႇတေလၢတ်ႈၼႄပေႃႈတင်းမႄႈမိူၼ်ၵၼ်။ ၶၢဝ်ႇလီတုမ်ႉၵၼ်ယဝ်ႉၵမ်းၼႆႉတႄႉ။ ပဵၼ်ယၢင်ႇဢႃႈ မႄႈလႆႈႁႂ်ႈလုၵ်ႈလၢတ်ႈဢွၼ်တၢင်း လၢတ်ႈၼႄမႃးတူၺ်းလူး။ မႄႈ ပေႃႈ လုၵ်ႈၶႂ်ႈတႄႇၼႃႈႁိူၼ်းဢေႃႈ၊ ၶႂ်ႈႁႂ်ႈပေႃႈတင်းမႄႈၼႆႉ ၵႂႃႇတွင်ႈထၢမ်ပၼ်လုၵ်ႈၼႆ။ လုၵ်ႈဢမ်ႇလူဝ်ႇလၢတ်ႈဝႃႈ ဢၼ်ပဵၼ်လုၵ်ႈမႄႈမႃး ဢေးလိူၼ်ဢေးလၢဝ်ၼၼ်ႉၼႃႇ။ ၶၢဝ်ႇလီဢၼ်မႄႈလႆႈလၢတ်ႈၼႄလုၵ်ႈၵေႃႈ မႄႈၵႂႃႇထၢမ်လုၵ်ႈပႃႈၶိၼ်ၶဝ် ဢေးသင်ၼၼ်ႉဝႆႉဝႃႈ လုၵ်ႈတေလႆႈၵူပ်ႉၵူႈၵၼ်ၼင်ႇမၼ်းၼႆႉ။ မႄႈၵေႃႈ ပေႃးဢမ်ႇထၢမ်လုၵ်ႈသေဢိတ်း ႁူႉယူႇဝႃႈ လုၵ်ႈမီးၸူႉဝႆႉၼႆၵေႃႈ။ ယွၼ်ႉႁူႉလႄႈ မႄႈဢမ်ႇၵဵပ်းၼၼ်ႉၼႃႇ၊ ၼင်ႇလုၵ်ႈမႄႈမႆႈလူင်ယဵပ်ႉၶူး ၸင်ႇပေႃးၵိၼ်ႁင်။ မႄႈဝႃႈတႄႉ မၼ်းၶိုင်တႃႇၼင်ႇလုၵ်ႈ၊ ပေႃးလုၵ်ႈၶႂ်ႈတႄႇၼႃႈႁိူၼ်းၵေႃႈ လူဝ်ႇလႆႈတႄႇၸွမ်းသႅင်လိုၼ်းၵႂႃႇ။ လုၵ်ႈႁၵ်ႉလၢဝ်လူး။ တၢင်းႁၵ်ႉၼႆႉ တေၵိၼ်လႆႈဝႃႈ၊ ၵေႃႈဢမ်ႇမီးငိုၼ်းမီးၶမ်း ၸင်ႇလႆႈၶၢမ်ႇတုၵ်ႉၶ လႆႈၵိၼ်ၶဝ်ႈၵပ်းၵိူဝ်ၵေႃႈဢမ်ႇၸႂ်ႈ။ သင်မၼ်းတေႁၵ်ႉလုၵ်ႈတႄႉၼႆႁႃႉ၊ သင်လုၵ်ႈဢမ်ႇမီးငိုၼ်း ၸွင်ႇလုၵ်ႈမႄႈမႆႈၼၼ်ႉ တေမႃးၵဵၼ်ၼႄ။ ပေႃးလုၵ်ႈဢဝ်မၼ်းလႆႈဝၢႆးမႃး လႆႈလဵင်ႉမႃး တင်းႁိူၼ်းတင်းယေးၵွၼ်ႇၼၼ်ႉၼၼ်ႉ ပေႃးလုၵ်ႈတိုၵ်ႉတေဢဝ်မၼ်းယူႇၵေႃႈ ႁဝ်းမႄႈလုၵ်ႈလူဝ်ႇတတ်းၶၢတ်ႇၵၼ်ၼႆႉ။ ဢၼ်မႄႈလၢတ်ႈမႃးၼႆႉၵေႃႈ မႅၼ်ႈဝႆႉမႃး။ တၢင်းႁၵ်ႉၼႆႉ ၵိုင်ႉၵၢင်ႉတႄႇ ၵိုင်ႉၵၢင်ႉတႅပ်းတတ်းသိၼ်ၸႂ်ၵေႃႈ မၼ်းၵႆႉၸၢင်ႈၽိတ်းပိူင်ႈဢေႃႈ။ ပေႃးဝႃႈမႂ်းယင်းတိုၵ်ႉထဵင်မႄႈသူတိၵ်းတိၵ်းတႄႉ ၵမ်းဝၢႆးမႃး မႄႈသူတေယူႇလီၵိၼ်ဝၢၼ်ၼႃႇ။ ပေႃးလုၵ်ႈဢမ်ႇလႆႈတၢင်းလၢဝ်ၵေႃႈ လုၵ်ႈတေဢမ်ႇတႄႇၼႃႈႁိူၼ်းၸွမ်းၽႂ်။ ၼင်ႇႁိုဝ်ၼႃႈတႃပေႃႈတင်းမႄႈတေဢမ်ႇလႆႈလူႉ လုၵ်ႈလႄႈတင်းလၢဝ်တေဢမ်ႇလႆႈတေႃႇၼႃႈၵၼ် လုၵ်ႈတေၵႂႃႇႁႃငိုၼ်းမိူင်းပိူၼ်ႈ။ မႄႈသူၵေႃႈဝႃႈၼၼ်ၵေႃႈ ဝူၼ်ႉတူၺ်းလီလီၵွၼ်ႇလႄႈ။ ဢမ်ႇဝူၼ်ႉယဝ်ႉပေႃႈ မီးတၢင်းလဵဝ်ၵူၺ်း ၵေႃႈတႃႇတေၵူႈၽၢႆႇၽၢႆႇတေလီ။ ဢိူဝ်ႈ ပေႃးဢမ်ႇထွမ်ႇၵႂၢမ်းမႄႈၵေႃႈ ၶႂ်ႈႁဵတ်းသင်ၵေႃႈႁဵတ်းလႄႈ။ ပေႃးတုၵ်ႉၶမႃး မႃးႁႃမႄႈ။ ႁဵတ်းဢေႃႈ ၼႆႉၵေႃႈ မႃးၽုၵ်ႈလုၵ်ႈတႄႉလႄႈၵႂႃႇ ယႃႇၵေႃႈလုၵ်ႈပႆၵေႃႈၶႃႈမႃး။ မႄႈၶဝ်မႃး လၢဝ် သူလႆႈငိၼ်းၶၢဝ်ႇယဝ်ႉႁႃႉ။ ၶၢဝ်ႇဢီႈသင်လႃႇ။ ၼွင်ႉပီႈသၢႆဝၼ်းၼႃႇ။ ပီႈသၢႆဝၼ်းပဵၼ်ဢီႈသင် လၢတ်ႈၼႄႁဝ်းတူၺ်းႁဵၼ်းလူး။ လႆႈငိၼ်းဝႃႈ ၶဝ်ပႆမႄႈလုၵ်ႈၽိတ်းၵၼ်သေ ပီႈသၢႆဝၼ်းပၢႆႈဢွၵ်ႇႁိူၼ်းၵႂႃႇၼႆဝႃႈ။ ယွၼ်ႉႁဝ်းလႄႈ ပီႈသၢႆဝၼ်းပၢႆႈဢွၵ်ႇၵႂႃႇတႄႉ ဢမ်ႇၸႂ်ႈၼႆၵေႃႈၼေႃႈ။ မိူဝ်ႈပူၼ်ႉမႃး 2 ဝူင်ႈၼႆႉ လႆႈငိၼ်းဝႃႈ မႄႈပီႈသၢႆဝၼ်းၶဝ်ၼႆႉ ႁႂ်ႈပီႈသၢႆဝၼ်းတႄႇဝႆႉပၼ်ၶိုၼ်းၸွမ်းၵူၼ်းတၢင်ႇၵေႃႉၼႆလႄႈ ပီႈသၢႆဝၼ်းပၢႆႈဢွၵ်ႇႁိူၼ်းၵႂႃႇၼႆဢေႃႈ။ မႄႈဝႃႈယူႇၼႃႇ ၸၢႆးသၢႆဝၼ်းၼႆႉ ဢမ်ႇမႃးႁိူၼ်းၼႆႉ လၢႆဝူင်ႈယဝ်ႉလူးၼႆႉ။ မႄႈပေႃးဢမ်ႇမီးၶၢဝ်းယၢမ်းၵႂႃႇထၢမ်ၽႂ်သေဢိတ်းၼႆႉ။ ၸၢႆးသၢႆဝၼ်းဢိူဝ်ႈ ၸၢႆးသၢႆဝၼ်း တီႈတဵင်ႈႁဵတ်းသင်ၵေႃႈ လူဝ်ႇလႆႈမႃးလၢတ်ႈၼႄမႄႈႁႄဢိတ်းဢေႃႈ။ ၸၢႆးသၢႆဝၼ်းၼႆႉ မႄႈတႄႉၵေႃႈႁၼ်ဝႃႈ မၼ်းပဵၼ်ၵူၼ်းလူင် ႁဵတ်းတႄႉႁဵတ်းဝႃႈ လၢတ်ႈတႄႉႁဵတ်းတႄႉၼႆဢေႃႈၼႆႉ။ ဢလူဝ်း ၵမ်းၼႆႉ ႁဝ်းမႄႈလုၵ်ႈၼႆႉ တေဢဝ်ၼႃႈတႃၵၼ်ၼႄပိူၼ်ႈၸိူင်ႉႁိုဝ်လႃႇၼႆႉ။ လႃႈ ဝႆႉၸႂ်လီလႄႈ ပီႈသၢႆဝၼ်းတေတိတ်းတေႃႇမႃးၽႂ်သေၵူၺ်း။ ၸၢႆးသၢႆဝၼ်းၼႆႉ မၼ်းဢဝ်တူဝ်လွတ်ႈၵေႃႉလဵဝ်မၼ်းၵူၺ်းလူးၼႆႉ။ လၢဝ် ယူႇၼႆႉၵွၼ်ႇ မႄႈတေမႃးလၢတ်ႈၼႄ။ ယူႇဢႃႈ တိုၵ်ႉမႃးၵႄႈၼႃႇ။ တိုၵ်ႉမႃးၵႄႈ လႆႈၵေႃႈဝႃႈ။ ယၢင်ႇလဵၼ်ႈမၢၵ်ႇၼင်ဢႃႈ။ မိူဝ်ႈၼႆႉဢႃႈ ပဵၼ်လဵၼ်ႈယူႇ ၶႂ်ႈ ၸႂ်ၶႂ်ႈသုၵ်ႉသၵ်ႉဝႆႉ ဝႆႉဢိူဝ်ႈ ၸႂ်ဢမ်ႇပေႃးၶႂ်ႈလီဢႃႈ။ ပေႃးၵေႃႈလၢမ်းၽိတ်း လွင်ႈပီႈၼၢင်းမႂ်း။ ယဝ်ႉ ဢၼ်ၼၼ်ႉၼေႃႈ လွင်ႈပီႈၶႂ်ႈပဵၼ်လုၵ်ႈထိုင်လႄႈ။ မိူၼ်တႄႉၵေႃႈႁူႉဝႆႉလႃႇ တႄႉၵေႃႈဝႃႈ။ ၵေႃႈဢမ်ႇႁူႉလူး ၵေႃႈၵၢၼ်လၢင်းတွင်ႉလၢင်းသႆႈဝႆႉ တေလႆႈၵိၼ် 7 ဝၼ်း 7 ၶိုၼ်းၼႆႉ။ မိူၼ်ႁႅပ်ႈပဵၼ်ၵၢၼ်ဝႆႉ တႄႉၵေႃႈဝႃႈ။ ဢေႃႈ တႄႉၵေႃႈ ပိူဝ်ႈတၢင်းၼၼ်ႉပဵၼ်ၵၢၼ် တၢင်းၵေႃႈပဵၼ်ၵၢၼ်ၼႃႇ ႁပ်ႉလႆႈၵႄႈ။ ဢူၺ်း ပီႈၼၢင်းဢမ်ႇၸႂ်ႈၶွင်ၵိၼ်ၶွင်လဵၼ်ႈၼႃႇ တႄႉၵေႃႈ။ ႁိူၺ်း ၵေႃႈဢမ်ႇလႆႈဝႃႈၸိူင်ႉၼၼ်။ ဢၼ်တႄႉမႄႈၵေႃႈႁူႉလူး ၵဵပ်းပီႈၼၢင်းသူမႃးႁိုင် တႄႉၵူၺ်းၵႃႈ ပီႈၼၢင်းသူၼႆႉ ႁူဝ်ၸႂ်ၽႅၼ်သုင်ဢႃႈ မၼ်းတူၺ်းၵူၼ်းၸိူင်ႉႁဝ်းလူး။ လွင်ႈၸိူင်ႉၼၼ်ၼႆႉ လီႁၼ်ၸႂ်တင်းသွင်ၾၢႆႇ တႄႉၵေႃႈဝႃႈ။ ပေႃးတေဢဝ်လွင်ႈတၢင်းႁၵ်ႉၶႂ်ႈတႅပ်းတတ်းၵႂႃႇ ႁင်းၽႂ်မၼ်းၼႆႉ မၼ်းတေဢမ်ႇလႆႈၼၼ်ႉၼႃႇ။ ဝၢင်းပွၵ်ႈဝၢင်းလႂ်ၵေႃႈ လီႁႂ်ႈပေႃႈမႄႈတင်းသွင်ၾၢႆႇ ႁပ်ႉႁူႉႁၼ်ၸွမ်း။ မိူဝ်းၼႃႈမႃးတႄႉၵေႃႈ ပေႃးဢမ်ႇမီးၼႃႈၵၢၼ်တီႈလီလႄႈ ဢမ်ႇႁဵတ်းႁႃၵေႃႉလဵဝ်ၼႆၵေႃႈ မၼ်းတေပဵၼ်လွင်ႈယၢပ်ႇ တႃႇတႄႉၵေႃႈတႄႉတႄႉ။ မိူဝ်ႈၼႆႉ ႁႃႉ ပဵၼ်လဵၼ်ႈမိူၼ်ၼင်ႇဢႃႈ တႄႉၵေႃႈဝႃႈ ၸႂ်ႁႃႉၵေႃႈ ဢမ်ႇပေႃးလီ ႁႂ်ႈယွၼ်းမိုဝ်းၵွၼ်ႇၼႃႈ။ ၸဵမ်မိူဝ်ႈၶၢဝ်းယၢမ်းႁဝ်းသွင်ၵေႃႉလႆႈႁူပ်ႉထူပ်းၼၼ်ႉၵၼ်ၼၼ်ႉ ပီႈႁဵတ်းႁႂ်ႈမၢၵ်ႇႁူဝ်ၸႂ်လၢဝ် ၸိူမ်းလူင်းၵႂႃႇမူတ်း။ ယၢမ်းလဵဝ်သမ်ႉ ပီႈၵႂႃႇမီးတီႈလႂ်။ ယႃႇလိုမ်းပႅတ်ႈ ဝၼ်းႁၵ်ႉယဝ်ႉ မိူဝ်ႈသိုဝ်ႉၸႂ်ၸွမ်းၵၼ်ယဝ်ႉႁႃႉ။ လႆႈငိၼ်းဝႃႈ ၶဝ်ပႂ်ႉမႄႈလုၵ်ႈၽိတ်းၵၼ်သေ ပီႈသၢႆဝၼ်း ပၢႆႈဢွၵ်ႇႁိူၼ်းၵႂႃႇၼႆဝႃႈ။ ပူၼ်ႉမႃး 2 ဝူင်ႈၼႆႉ လႆႈငိၼ်းဝႃႈ မႄႈပီႈသၢႆဝၼ်းၶဝ်ၼႆႉ ႁႂ်ႈပီႈသၢႆဝၼ်း တႄႇဝႆႉပၼ်ၸွမ်းၵူၼ်းတၢင်ႇၵေႃႉၼႆလႄႈ ပီႈသၢႆဝၼ်း ပၢႆႈဢွၵ်ႇႁိူၼ်းၵႂႃႇၼႆဢေႃႈ။ ပွင်ႇၸႂ်ယိင်း လွမ်မေႃၵေႃႉႁၵ်ႉ ဢၼ်မေႃႁၵ်ႉၵိုဝ်း မီးၵေႃႈမႃးပၼ် ယူႇဢိုမ်ပၼ်လွင်ႈသိုဝ်ႈၵေႃႈ ဢမ်ႇယိၼ်းယၢဝ်းလႆႈမိူၼ်ဢၼ်ႁဝ်းၾၼ်။ ၵိုတ်းလွင်ႈတိူဝ်ႉၸႂ် လိူတ်ႈမႆႈႁူဝ်ၸႂ်ယိင်း ထႅမ်ႁႅင်းႁႂ်ႈႁတ်းၶႅၼ်ႇလိူဝ်မိူဝ်ႈဝႃး။ ဢၼ်ဢဝ်လွင်ႈဢၼ်ပူၼ်ႉၵႂႃႇ ၸိူဝ်းလႆႈၸဵပ်းၼၼ်ႉ မႃးပဵၼ်တွၼ်ႈသွၼ် တေဢဝ်ပိုၼ်းဢဝ်မၵ်း ဢၼ်ယၢမ်ႈသိုဝ်ႉၸွမ်းၼၼ်ႉ မႃးပဵၼ်ႁႅင်းၸႂ် ပွင်ႇၸႂ်ယွၼ်ႉသင်ႁႃႉ ထိုင်လႆႈယၢၼ်ႁူမ်ႈႁၵ်ႉၵၼ် ယိင်ႈႁိုဝ်ၼႄၽႂ် ဢမ်ႇၼႄလွင်ႈၸဵပ်းလႄႈ တၢင်းဢူၼ်ႈဢွၼ်ႇယဝ်ႉ တေၵဵပ်း ၶေႃႈမၼ်ႈၵႅၼ်ႇဢၼ်ပီႈပၼ်ၼၼ်ႉ မိူဝ်ႈဝၼ်းပူၼ်ႉမႃးၼၼ်ႉ ႁၢႆလၢႆၵႂႃႇလႆႈယဝ်ႉလႃႇ။ မီးဢူၺ်းၵေႃႉႁိမ်းၸမ် ပၼ်ႁႅင်းမႆႈ ႁဝ်းတေယူႇႁိမ်းၸမ်သေတႃႉသေၼႃႇ။ လွင်ႈပိူၼ်ႈလီသေၼႆႉ တေႁဵတ်းႁႂ်ႈလၢဝ်ဢမ်ႇႁတ်းၶဝ်ႈၵႄႈဢွၵ်ႇၵၢင်ပိူၼ်ႈလႆႈၼၼ်ႉ သမ်ႉတေလႆႈတေႃႇသူႈၵႂႃႇၸိူင်ႉႁိုဝ်။ ပႂ်ႉမွင်းဝၼ်းပီႈတေပွၵ်ႈမႃးၶိုၼ်းသေ လၢဝ်။ သိုပ်ႇၶဝ်ႈတၢင်းၸၢတ်ႈပၢၼ် လူၺ်ႈဢဵၼ်ႁႅင်း ဢၼ်ဢဝ်လွင်ႈဢၼ်ပူၼ်ႉၵႂႃႇ ၸိူဝ်းလႆႈၸဵပ်းၼၼ်ႉ မႃးပဵၼ်တွၼ်ႈသွၼ် တေဢဝ်ပိုၼ်းဢဝ်မၵ်း ဢၼ်ယၢမ်ႈသိုဝ်ႉၸွမ်းၼၼ်ႉ မႃးပဵၼ်ႁႅင်း။ ယွၼ်ႉႁဵတ်းၵၢၼ်မႄႈႁဝ်း ပီႈလၢဝ်တေလႆႈပဵၼ်ၸိူင်ႉၼႆ။ ဢိူဝ်ႈ ၼၼ်ႉၼေႃႈ ဢၼ်ယဝ်ႉၵေႃႈ ၽႂ်ယဝ်ႉၶႃႈ။ ပေႃးလၢတ်ႈထိုင်ၵေႃႈ ၸႂ်လႆႈပီႈသၢႆဝၼ်းၼႆႉၼေႃႈ ႁူႉမႃးလႄႈ ၵေႃႈမီးတၢင်းလႂ်ပုၼ်ႉ။ သၢႆဝၼ်း သၢႆဝၼ်း ဢီႈသင်ဢႃႈ ၽႂ်ပေႃးႁႃႉ ၸိုဝ်ႈမၼ်းလႃႇ။ မႄႈလၢတ်ႈလၢႆပွၵ်ႈယဝ်ႉ ၸိုဝ်ႈၸၢႆးသၢႆဝၼ်းၼႆႉ ယႃႇႁႂ်ႈလႆႈယိၼ်းထႅင်ႈ။ ပိူၼ်ႈႁဵတ်းတေႃႇႁဝ်းၼႆႉ မေႃၸဵပ်းဝႆႉၼႂ်းၸႂ်ၼႆႉႁႃႉ မေႃလူဝ်ႇၵဵပ်းဝႆႉ။ ပိူၼ်ႈႁဵတ်းတေႃႇႁဝ်းၼႆႉ တွင်းဝႆႉ။ မႄႈႁဝ်းၵေႃႈ လၢတ်ႈသင်ၵေႃႈ ပေႃးဢမ်ႇမေႃဝူၼ်ႉ။ ပီႈၼၢင်းပဵၼ်ၸိူင်ႉၼႆၵေႃႈ ယွၼ်ႉၽႂ်ၶႃႈလႃႇ။ ဢိူဝ်ႈ ယွၼ်ႉၵဝ်ၼႆႉ ဢမ်ႇၶႂ်ႈႁိုဝ်။ ပေႃးတၢင်ႇပီႈၼၢင်းပဵၼ်ၵူၼ်းၵေႃႈ ဢၼ်ၼၼ်ႉ ၶႂ်ႈႁၵ်ႉၵေႃႈႁႂ်ႈႁၵ်ႉဢေႃႈ ၶႂ်ႈတတ်းၵေႃႈႁႂ်ႈတတ်းဢေႃႈ။ ဢိူဝ်ႈ ၵဝ်ၶႂ်ႈႁႂ်ႈမၼ်းလီလူး ဢမ်ႇၶႂ်ႈႁႂ်ႈၵဝ်ႁိုဝ်။ မႄႈ ထုၵ်ႇလီပၼ်ႁႅင်းၸႂ်ပီႈၼၢင်းၵႃႈ မိူဝ်ႈလဵဝ်ၼႆႉ။ ဢမ်ႇၶႂ်ႈႁႂ်ႈၵဝ်ႁိုဝ်။ ၵေႃႈႁႂ်ႈပီႈၼၢင်းၵႂႃႇႁဵတ်းၵၢၼ်တၢင်ႇတီႈလႄႈ ၽၢမ်ႇတိုၵ်းမိူင်းတၼ်း။ ၵဝ်တမ်းၸႂ်မၼ်းလူး။ မိူဝ်ႈလဵဝ်ၼႆႉ ပိူၼ်ႈပေႃးသိၼ်ႉၼႄပီႈၼၢင်းႁဝ်းၼႃႇယဝ်ႉ။ ဢိူဝ်ႈ ၵေႃႈမၼ်းၵမ်ႇလီလႄႈ ၵမ်ႇတမ်းၸႂ်ၼႃႇ။ မၼ်းတင်းယမ်ၵႂႃႇၵေႃႉလဵဝ် မႃးၵေႃႉလဵဝ်ၵေႃႈ မၼ်းၵမ်ႇၸႂ်။ မႄႈ လၢဝ်ၵေႃႉယႂ်ႇယဝ်ႉ။ မႄႈဢမ်ႇလူဝ်ႇမႆႈၸႂ်လၢဝ်လူး။ ယွၼ်ႉမႄႈႁဝ်းၵုမ်းထိင်းၼႆႉၼႆ တႃႇသေဝႃႈ လၢဝ်ဢမ်ႇပေႉတူဝ်ႁႄပွၵ်ႈ ပဵၼ်ႁိုဝ်ၵမ်းၼႆႉ။ ဢိူဝ်ႈ ၶႂ်ႈၵႂႃႇၵႂႃႇလႄႈ ၵူႈပေႉတူဝ်ၵေႃႈ လီယဝ်ႉလူး။ လၢဝ်ၵႂႃႇတီႈလႂ် လၢဝ်ယူႇတီႈလႂ်ၵေႃႈ လၢဝ်တေၶတ်းၸႂ်ႁႂ်ႈလီလိူဝ်ၼႃႇ။ လီယဝ်ႉ လိုမ်းလႃးတူဝ်ႁႂ်ႈလီၼၼ်ႉၼႃႇ ၵႂႃႇမိူင်းပိူၼ်ႈ ယူႇမိူင်းပိူၼ်ႈ။ မႄႈႁဝ်းတမ်းၸႂ်လႃႈ ၶႃႈဢမ်ႇတေႁဵတ်းႁႂ်ႈမႄႈႁဝ်းလႆႈမႆႈၸႂ်ၸွမ်းၶႃႈလူး။ ပေႃးႁူႉၸႂ်သႂ်ႇဝၼ်းၼိုင်ႈၵေႃႈယဝ်ႉ။ ၼွင်ႉၵေႃႈယူႇႁိူၼ်းၵေႃႈတူၺ်းမႄႈႁဝ်းၼႆႉ။ ဢေႃႈၶႃႈ။ သႂ်ႇပေဝႃႈယႃႇတူင်ႇယိၼ်း။ ဢေႃႈ။ ဢိူဝ်ႈ မႄႈသူဢႃႈ မႃးၵိၼ်ၶဝ်ႈဢႃႈဢေႈ။ မႃးဢႃႈ။ ၵဝ်လႆႈၶဝ်ႈတွင်ႉဝႆႉၼႃႇ။ မီးၽႃႉႁႂ်ႈမိူဝ်ႈၼႆႉ။ ဢိူဝ်ႈ တူၺ်းဢဝ်လႄႈ။ ပႆ ၵိၼ်ၸွမ်းၵၼ်ၼႃႇ။ မႄႈသူဢႃႈ။ ၸွင်ႇသူလႆႈၶၢဝ်ႇလႆႈငၢဝ်းလုၵ်ႈၸၢႆးႁႃႉႁႃႉ၊ မိူဝ်ႈလဵဝ်မၼ်းပဵၼ်ၸိူင်ႉႁိုဝ် ယူႇဝၢၼ်ႈလႂ်မိူင်းလႂ်။ လႆႈငိၼ်းဢေႃႈ။ ငိၼ်းပိူၼ်ႈမႃးလၢတ်ႈၼႄတႄႉ ဢမ်ႇသူၼ်ၸႂ်ယဝ်ႉ၊ ၼႃႈႁိူၼ်းၵေႃႈဢမ်ႇတႄႇ၊ ၵၢၼ်ငၢၼ်းၵေႃႈဢမ်ႇတင်ႈၸႂ်ႁဵတ်း၊ ငိုၼ်းၵေႃႈဢမ်ႇမီးဝႃႈ၊ မႆႈၸႂ်တႄႉဝႃႈ။ ဢိူဝ်ႈ တေၸၢင်ႈႁဵတ်းႁိုဝ်။ ၼႆႉၵေႃႈ သမ်ႉပေႃးပူၼ်ႉမႃး 3-4 ပီ၊ ပေႃးဝႃႈသူၸွမ်းၸႂ်မၼ်း ၸဵမ်ပိုင်းတႄႉ ယူႇႁႃးသွင်ၵေႃႉ သမ်ႉပေႃးတေလႆႈဢုမ်ႈလုၵ်ႈဢုမ်ႈလၢၼ် ပေႃးတဵမ်ႁေႃတဵမ်ႁိူၼ်း၊ ၸၢင်ႈလူဝ်ႇမႃးယူႇငဝ်ၵူၵ်ႉငူၵ်ႉမူၵ်းႁိူၼ်း ယူႇၸိူင်ႉၼႆႁဵတ်းသင်။ ဢိူဝ်ႈ ႁဝ်းႁူႉဝႃႈၼႃႇ ႁဝ်းၽိတ်း၊ သူၵေႃႈၵုမ်ႇမႃးဝၢင်းႁဝ်းတိၵ်းတိၵ်း။ ဢိူဝ်ႈ ဢၼ်ၼၼ်ႉတႄႉ ႁဝ်းၵေႃႈဢမ်ႇလႆႈဝႃႈၼင်ႇၵဝ်ႇ။ ၵူၺ်းၵႃႈ သင်ၸိူဝ်ႉဝႃႈ ႁဝ်းၵႂႃႇႁွင်ႉမၼ်းမႃးၶိုၼ်းသေလႄႈ ၸွမ်းၸႂ်မၼ်းၶိုၼ်းမိူၼ်ၵဝ်ႇၵဝ်ႇၼၼ်ႉ ယူႇၶႄႈတေလီၶိုၼ်းယူႇယဝ်ႉ။ ၸွင်ႇသူႁူႉၸၵ်းတီႈယူႇမၼ်းႁိုဝ်။ ႁဝ်းၵေႃႈဝူၼ်ႉဝႃႈၼၼ်ၼႃႇ။ ဢိူဝ်ႈ ႁဝ်းတေၵႂႃႇၸၢမ်းထၢမ်တူၺ်းတီႈ ၸၢႆးလိူၼ်လႄႈ ၼၢင်းၼေႃႇၵွၼ်ႇၵႃႈ။ ပေႃးၼၼ်ၵေႃႈ မႃးၵိၼ်ၶဝ်ႈႁႄႉၼေႃႈ။ ၵိၼ်ၼႃႇ ၵိၼ်ၼႃႇ၊ ၵမ်းမၼ်းတေၵတ်းပႅတ်ႈမူတ်းယဝ်ႉဢေႈ။ ၼေႃႈ ၵိၼ်ဝၢၼ်ဝၢၼ်ၼႃႇသူ။ ႁဝ်းၵေႃႈဢမ်ႇၶႂ်ႈၵိၼ်ဢဝ်ဢႃႈသူဢိူၺ်း၊ ၵိၼ်ၵေႃႈဢမ်ႇလူင်းၶေႃး။ ၼၢင်းၼေႃႈ။ ဢေႃႈ မႂ်ႇသုင်ပႃႈ။ မႃးၼင်ႈၶႃႈ။ ယၢမ်းမိူဝ်ႈၼႆႉ ပႃႈထိုင်လႆႈၶႃႈလႃႇ။ ဢိူဝ်ႈ ၵေႃႈ ၶွပ်ႈၸႂ်မႃးတီႈၼႆႈဢေႃႈၼႃႇ။ ၼင်ႈၶႃႈ။ လႆႈလိူၼ်ၵႂႃႇလႆႈလႃႇ။ ဢေႃႈ မိူဝ်ႈၼႆႉ ပီႈလိူၼ်ၵႂႃႇၼႂ်းဝဵင်းၶႃႈဝႃႈ ၵႂႃႇသိုဝ်ႉၶွင်။ ယၢမ်းပႃႈမႃးၽႄႈတွင်းၼႆႉၶႃႈလႃႇ မိူဝ်ႈၼႆႉ။ ဢိူဝ်ႈ ပႃႈၸင်ႇၸႂ်မႃးလႄႇလႃႇၼၼ်ႉၼႃႇ။ ပႃႈဢၢၼ်းမႃးထၢမ်ၶၢဝ်ႇ ဢမ်ႇလႆႈၶၢဝ်ႇၸၢႆးသၢႆဝၼ်းၼႆႉဢိတ်းဢႃႈ။ တီႈႁိူၼ်းၵေႃႈ မၼ်းဢမ်ႇသူင်ႇၶၢဝ်ႇမႃးၵူၺ်း။ ပီႈသၢႆဝၼ်းတႄႉ တႄႉၵေႃႈ ႁဝ်းၵေႃႈလႆႈထူပ်းတင်းမၼ်းယူႇၼႆၶႃႈဝႃႈ။ မၼ်းလႅၵ်ႈလၢႆႈၵႂႃႇ ယၢင်ႇၼႃႇ မၼ်းဢမ်ႇမိူၼ်ၵဝ်ႇၼႆၶႃႈဝႃႈ။ ဢမ်ႇဝူၼ်ႉဝႃႈ မၼ်းတေလႅၵ်ႈလၢႆႈၶၼ်ၼၼ်ႉ။ ပႃႈတၢင်းၽိတ်းပႃႈၵေႃႈလႆႈ။ ဢိူဝ်ႈ သင်ဝႃႈ လၢၼ်ၶဝ်လႆႈၶၢဝ်ႇလႆႈငၢဝ်း လႆႈတိတ်းတေႃႇ လႆႈၵပ်းသိုပ်ႇမၼ်းၵေႃႈ လၢတ်ႈပၼ်ဢိတ်းဝႃႈ ပႃႈတေၸွမ်းၸႂ်မၼ်းၵူႈလွင်ႈ ၼင်ႇၼၼ် မၼ်းၶႂ်ႈပဵၼ်ၼေႃႈ။ ဢေႃႈ ပေႃးၼႆ ပႃႈၶႂ်ႈဝႃႈတႄႉ ၶႂ်ႈႁဵတ်းသင်ၵေႃႈ ပႃႈတေၸွမ်းၸႂ်ၵူႈမဵဝ်း ၵူႈမဵဝ်းၼႆ ၶႂ်ႈဝႃႈ ဢဝ်လၢဝ်ၵေႃႈလႆႈဢဝ်ၼႆၶႃႈ။ ဢိူဝ်ႈ သင်ႁႂ်ႈမၼ်းၶႂ်ႈပဵၼ်ယဝ်ႉ ပႃႈတေၸွမ်းၸႂ်ၵူႈလွင်ႈၼေႃႈ။ ပေႃးၼႆၵေႃႈ ၶႃႈတေၵပ်းသိုပ်ႇတူၺ်း ပေႃးဝႃႈပီႈသၢႆဝၼ်းလႆႈငိၼ်းၶၢဝ်ႇၼႆ လႆႈတိုၼ်းတွၵ်ႇမႃးၵမ်းလဵဝ်ၶႃႈပႃႈ။ တမ်းၸႂ်ၶႃႈလႃႈ။ ပႃႈၵိၼ်ၶဝ်ႈၵႂႃႇၵွၼ်ႇ။ ၵိၼ် ၵိၼ်။ ပႃႈဢမ်ႇၶႂ်ႈၵိၼ်။ ပႃႈတေမိူဝ်း ပႃႈမႃးလၢတ်ႈၼႆၵူၺ်းၼႃႇလၢၼ်ၼႃႇ။ ပႃႈဝႆႉၸႂ်လီလီ ဝႆႉၸႂ်လီလီၶႃႈ။ ပီႈသၢႆဝၼ်းၼႆႉ တိုၼ်းတေပွၵ်ႈမႃးၶႃႈ လင်တႄႉ။ ပေႃးဝႃႈလႆႈငိၼ်းၶၢဝ်ႇၼႆ တိုၼ်းပွၵ်ႈမႃးၵမ်းလဵဝ်ၶႃႈ။ ပေႃးလုၵ်ႈလႆႈၶၢဝ်ႇၵေႃႈ လၢတ်ႈၵမ်းလဵဝ်ၼႃႇ လုၵ်ႈၼႃႇ။ ဢေႃႈ ဢေႃႈၶႃႈ။ ပႃႈတေမိူဝ်းၵွၼ်ႇၼႃႇ ပႃႈၼႆႉၼၢင်းၼေႃႈ။ ဢေႃႈ လႆႈလႆႈၶႃႈ ပႃႈ။ ဢိူဝ်ႈ ၵူၼ်းထဝ်ႈၵေႃႈ လႆႈလႆႈၵူၺ်း။ ပေႃးမီးၶၢဝ်းယၢမ်းမႃး တေႃႇၵၼ်ၶႃႈၼႃႈ။ မႂ်ႇသုင် ၼႆႉသၢႆဝၼ်းႁႃႉ။ ဢေႃႈၶႃႈ ၸႂ်ႈဢေႃႈ ၼႆႉပဵၼ်ၽႂ်ၶႃႈ။ ဢေႃႈ ၸၢႆးလိူၼ်ႁႃႉ။ မီးၶၢဝ်ႇလီတေမွၵ်ႇၼႆၼႃႇ။ မီးၶၢဝ်ႇလီသင်ၶႃႈ ၸၢႆးလိူၼ်။ မႄႈသူသင်ႇမႃးဝႃႈ ၶႂ်ႈႁႂ်ႈသူမိူဝ်းၶိုၼ်းႁိူၼ်းၼႆဝႃႇ။ ဢၼ်သူၶႂ်ႈပဵၼ်ၸိူင်ႉၼၼ်ၵေႃႈ ပေႃႈမႄႈသူပၼ် ဝၢင်းၽၢင်ပၼ်ယူႇၼႆဝႃႇ။ ႁဝ်းဝူၼ်ႉဝႃႈတႄႉ မီးတီႈမုင်ႈမွင်းသင်ယဝ်ႉယဝ်ႉဝႃႈ ၵေႃႈဝႃႈ။ မီးဢမ်ႇမီး ဢၼ်ဝႃႈၼၼ်ႉတႄႉ သူတေလႆႈၵႂႃႇထၢမ်မႃးႁင်းၵူၺ်းၵႂႃႇ။ လႆႈငိၼ်းဝႃႈ လၢဝ်ၵေႃႈမီးယူႇတီႈဝဵင်းသူၼၼ်ႉၼႆဝႃႇ။ ဢေႃႈ ယွၼ်ႉပိူဝ်ႈဝႃႈ ႁဝ်းဢမ်ႇလႆႈသတိမႅၼ်ႈၺႃးသေပွၵ်ႈဢေႃႈ။ ၵမ်းၼႆႉ ႁဝ်းတေၵႂႃႇႁႃတူၺ်းၵွၼ်ႇဝႃႈ။ ၸၢမ်းထၢမ်တူၺ်းပိူၼ်ႈၽွင်ႈလႄႈ ယူႇၶႄႇပိူၼ်ႈတေႁူႉၸၵ်းယူႇၵႂႃႇ။ ၵႃႈၼႆႉၵွၼ်ႇၼႃႈ ဝႆႉၵေႃႈ ပေႃးၼၼ်။ ပေႃးၼၼ်ၵေႃႈ ၵႃႈၼႆႉၵေႃႈ ပေႃးၼၼ်ၵေႃႈ ယိၼ်းၸူမ်းဢႃႈ ၸၢႆးလိူၼ်ၼေႃႈ ယိၼ်းၸူမ်းၼမ်ၼမ်တႄႉတႄႉဝႃႈဝႃႈ ပေႃးၼၼ်။ ပေႃးၼၼ် ႁႃးဝၢင်းဢဝ် ပေႃးၼၼ်ၵေႃႈ။ ဢူဝ်ႇၶေႇ။ လၢဝ် လၢဝ်တႄႉလူးၼႆႉ။ သၢႆဝၼ်း။ လၢဝ် ႁဝ်းယိၼ်းၸူမ်းတႄႉဢေႃႈ ဢၼ်ႁဝ်းထူပ်းသူဝၼ်းမိူဝ်ႈၼႆႉ။ ဢမ်ႇမီးဝၼ်းလႂ် တီႈႁဝ်းဢမ်ႇၸႂ်ထိုင်သူ တႄႇမိူဝ်ႈၸဝ်ႉႁဝ်းဢွၵ်ႇႁိူၼ်းမႃးၼႃႇ။ သမ်ႉထႅင်ႈတၢင်းၼိုင်ႈၵေႃႈ ႁဝ်းဢမ်ႇၶႂ်ႈၽႂ်ၸဵပ်းယွၼ်ႉႁဝ်းဢေႃႈ။ ႁဝ်းထိုင်လႆႈပၢႆႈဢွၵ်ႇႁိူၼ်းမႃး ၶၢမ်ႇတုၵ်ႉၶၵေႃႉလဵဝ်ၸိူင်ႉၼႆ။ ဢမ်ႇၸဵပ်း။ ၽႂ်ဢမ်ႇၸဵပ်း ထၢမ်သူလူး။ ႁဝ်းၼႆႉႁႃႉ ဢမ်ႇၸဵပ်း။ လၢဝ် ထွမ်ႇႁဝ်းၵွၼ်ႇလႄႈ။ ၸဵမ်မိူဝ်ႈသူဢွၵ်ႇႁိူၼ်းမႃးၼႆႉ ၵိၼ်ဢမ်ႇလႆႈၼွၼ်းဢမ်ႇလပ်း ပိူၼ်ႈတေသႄႉၼႄးႁဝ်းၶႃႈႁိုဝ် ပိူၼ်ႈတေထၢင်ႇလဵၵ်ႉႁဝ်းၶႃႈႁိုဝ်ၼႆ ၸွင်ႇယၢမ်ႈဝူၼ်ႉထိုင်။ ႁဝ်းပွင်ႇၸႂ်လၢဝ် ထွမ်ႇႁဝ်းၵွၼ်ႇ။ ၵႂႃႇတၢင်းလႂ်ၵေႃႈ မီးၵူၼ်းၵုမ်ႇမိူၼ်ၼႃႈသႂ်ႇ ဢမ်ႇႁတ်းၶဝ်ႈၵႄႈဢွၵ်ႇၵၢင်ပိူၼ်ႈ။ ယွၼ်ႉႁဝ်းၶၢမ်ႇတၢင်ႇၸိူင်ႉၼႆၼၼ်ႉၼႃႇဝႃႈ ၸင်ႇလႆႈဢွၵ်ႇမႃးၸိူင်ႉၼႆ။ လၢဝ် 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 ထွမ်ႇႁဝ်းလၢတ်ႈၵွၼ်ႇ။ လၢဝ် တၢင်းၽိတ်းၵူႈလွင်ႈလွင်ႈၼႆႉ ႁႂ်ႈပဵၼ်တၢင်းၽိတ်းပီႈၵေႃႉလဵဝ်လႄႈ။ ၼွင်ႉၶႂ်ႈႁဵတ်းသင်တီႈပီႈၵေႃႈ ပီႈယွမ်းယဝ်ႉ။ ၵူၺ်းၵႃႈ ႁႂ်ႈပီႈလႆႈတူၺ်းၼႃႈလၢဝ်ထႅင်ႈၵမ်းၼိုင်ႈလႄႈ။ ပေႃးလႄႈဝႃႈ ပီႈသၢႆဝၼ်း ယႃႇပေၶတ်းၸႂ်သပ်းလႅင်းဢီႈသင်ဝႃႈ မၼ်းမီးသင်တေလႅၵ်ႈလၢႆႈမႃး။ ႁဵတ်းသင်လႄႈ ဢမ်ႇလႅၵ်ႈလၢႆႈမႃးလႃႇ။ ႁဝ်းၵေႃႈပႆႇမီးၽႂ်လူး။ သမ်ႉထႅင်ႈတၢင်းၼိုင်ႈၵေႃႈ ပေႃႈမႄႈႁဝ်းၵေႃႈ ႁၼ်လီၸွမ်းႁဝ်းယူႇ။ ဢၼ်ၼႆႉယူႇတီႈလၢဝ်ၵူၺ်းဢေႃႈ လၢဝ်တေဝႃႈႁိုဝ်။ မိူဝ်ႈတီႈပူၼ်ႉမႃးၼႆႉတႄႉ ၸႂ်ႈဢေႃႈ လၢဝ်လႆႈႁၵ်ႉတႄႉ ယဝ်ႉၵေႃႈၸဵပ်းတႄႉ။ ၵူၺ်းၼႃႇဝႃႈ 3-4 ပီတီႈပူၼ်ႉမႃးၼႆႉ တင်းၸဵပ်းတင်းမူတ်းၼၼ်ႉ ယႃႁၢႆမူတ်းယဝ်ႉ။ ယွၼ်ႉၼၼ်လႄႈ လၢဝ်ၵေႃႈဢမ်ႇၸႂ်လမ်လိူဝ်ပီႈသၢႆဝၼ်းယဝ်ႉ။ တႄႉတႄႉမၼ်း လၢဝ်ယင်းတေလႆႈယိၼ်းၸူမ်းပီႈသၢႆဝၼ်းလူးၵွၼ်ႇဢေႃႈ။ ယိၼ်းၸူမ်းၵွပ်ႈသင် ႁဝ်းဢမ်ႇပွင်ႇၸႂ်။ ၵူၼ်းႁဝ်းၼိုင်ႈၵေႃႉၵိူတ်ႇမႃး ဢမ်ႇၸႂ်ႈဝႃႈတႃႇတေႁဵတ်းပၼ်ၵေႃႉလႂ်ၵေႃႉၼိုင်ႈ။ တႃႇၽဝႁဝ်းတေလီလိူဝ်ၼႆႉ ယူႇတီႈႁဝ်းလိူၵ်ႈလႄႈ ႁဝ်းတေၶိုင်ပွင်ၵူၺ်း။ ပီႈသၢႆဝၼ်းဝႃႈၸိူင်ႉၼၼ်ႁႃႉ။ ယွၼ်ႉၼၼ်လႄႈ လၢဝ်ၵေႃႈႁၢၼ်ႉၸႂ် တီႈပဵၼ်ယူႇၸိူင်ႉ ပီႈႁပ်ႉၶၢမ်ႇလႆႈယူႇ လွင်ႈလၢဝ်လၢတ်ႈမႃးၵူႈလွင်ႈလွင်ႈၼၼ်ႉ ပီႈၵေႃႈမွင်ၸႂ်ၸွမ်း လူၺ်ႈတီႈဝႃႈ ဢမ်ႇပဵၼ်မႃးၸွမ်းၼင်ႇဢထၢင်ႇၵၢင်ၸႂ်ႁဝ်း။ သမ်ႉထႅင်ႈ ပီႈယိၼ်းလီ တီႈလၢဝ်မီးၽဝတီႈလီလိူဝ်ပီႈ။ ဢၼ်ဢဝ်လွင်ႈဢၼ်ပူၼ်ႉၵႂႃႇၸိူဝ်းလႆႈၸဵပ်းၼၼ်ႉ မႃးပဵၼ်တွၼ်ႈသွၼ် တေဢဝ်ပိုၼ်းဢဝ်မၵ်းဢၼ်ယၢပ်ႇသိုဝ်ႈၸွမ်းၼၼ်ႉ မႃးပဵၼ်ႁႅင်းၸႂ် ပွင်ႇၸႂ်ယွၼ်ႉသင်ႁႃထိုင်လႆႈ ဢၼ်ႁူမ်ႈႁၵ်ႉၵၼ် ယိင်ႈႁိုဝ်ၼႄၽႂ် ဢမ်ႇၼႄလွင်ႈၸဵပ်းလႄႈတၢင်းဢူၼ်ႈဢွၼ်ႇယၢဝ်း တေၵဵပ်းသိမ်း လွင်ႈႁၵ်ႉၼႆႉ ပဵၼ်တွၼ်ႈၼိုင်ႈၼႂ်းၽဝၵူၼ်းႁဝ်း ႁဵတ်းႁႂ်ႈမီးႁႅင်းၸႂ် ႁဵတ်းႁႂ်ႈၶၢမ်ႈပူၼ်ႉလွင်ႈယၢပ်ႇၽိုတ်ႇ ႁဵတ်းႁႂ်ႈၵႅၼ်ႇၶႅင်။ မီးဢူၺ်းၵေႃႉႁိမ်းၸမ် ပၼ်ႁႅင်းမႂ်ႇသိုပ်ႇတၢင်းပႆ ယႃႇလိုမ်းၵေႃႉႁၵ်ႉ။ ပီႈႁိူဝ်ႉၸႂ်ၸွမ်းလွင်ႈပီႈသၢႆဝၼ်းၶဝ်တႄႉဢေႃႈၼေႃႈ။ ပေႃးပီႈသၢႆဝၼ်းၶဝ်ပဵၼ်ၵူပ်ႉၵူႈၵၼ်ၼႆ တေပဵၼ်ၸိူင်ႉႁိုဝ်ၵေႃႈဢမ်ႇႁူႉၼေႃႈ။ ႁဝ်းပေႉယိၼ်းသေလၢႆ ၸၢတ်ႈပၢၼ်မၢဝ်ႇသၢဝ်တႆးႁဝ်းၶႃႈ ၵမ်ႈၼမ်ႁၵ်ႉၵၼ်ဢမ်ႇလႆႈၵၼ် ၵွပ်ႈပိူဝ်ႈပေႃႈမႄႈဢမ်ႇလႆႈၸႂ်ၼၢင်းယိင်း တႃႇမႃးပဵၼ်လုၵ်ႈပႆႇ ပေႃႈမႄႈမၢင်ၸိူဝ်းသမ်ႉ ဢမ်ႇၵျိူၵ်ႈလုၵ်ႈၶူၺ်ၶဝ်သေ ႁႄႉႁၢမ်ႈတတ်းၶၢတ်ႇ ၸိူဝ်းၼႆႉၵေႃႈမီး။ တူၺ်းတၢင်းၽၢၼ်တၢင်းမီးၵၼ်သေ ဢမ်ႇယွမ်းၵၼ်သေဢိတ်း။ ၵူၼ်းႁဝ်းၼႆႉ ၵႆႉသၢၼ်ၶတ်းသၽႃႇဝၼႃႇ။ မိူၼ်ၼင်ႇတူၼ်ႈမႆႉၼႆႉ ၶိင်ႇမွၵ်ႇၵေႃႈမွၵ်ႇ ၶိင်ႇမၢၵ်ႇၵေႃႈမၢၵ်ႇ တေႃႇၼင်ႇဝႂ်မၼ်းၸိူဝ်းၼႆႉ မီးလွင်ႈလႅၵ်ႈလၢႆႈၵူႈၶၢဝ်းယၢမ်း။ သင်ၸိူဝ်ႉၵူၼ်းႁဝ်းယွမ်းႁပ်ႉလွင်ႈလႅၵ်ႈလၢႆႈလႄႈ ၼပ်ႉယမ်လွင်ႈတႅပ်းတတ်းၵၼ်ၼႆတႄႉ တေလီသိူဝ်းၸႂ်ၵႃႈႁိုဝ်ၼေႃ။